ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܚܘܢܘ̈ܬܢ ܘܚܬܘ̈ܬܢ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܚܕܝܐ ܝܘܚ ܡܢܕܪܫ ܩܕ ܒܬܦܩܐ ܝܘܚ ܥܡܘܟܘܢ ܓܘ ܚܕܐ ܚܠܩܬܐ ܚܕܬܐ، ܗܝ ܕܝܠܗ ܚܠܩܬܐ ܕ10 ܡܢ ܕܐܗܐ ܫܫܠܬܐ ܕܚܠܩܝ̈ܬܐ ܕܡܩܪܘܒܐ ܝܘܚ ܩܐ ܕܝܘܟܘܢ ܒܡܢ ܕܘܪ̈ܫܐ ܝܢ ܢܘܗܪ̈ܐ ܡܢ ܟܬܒܐ ܩܕܝܫܐ. ܗܠܒܬ ܚܠܩܬܢ ܕܐܕܝܘܡ ܒܬ ܗܘܝܐ ܡܢܕܪܫ ܡܢ ܓܘ ܟܬܒܐ ܩܕܝܫܐ، ܒܣ ܕܡܬܠܐ ܕܕܘܠܬܡܢܕ ܝܢ ܙܢܓܝܢ ܘܠܥܙܪ. ܐܕܝܘܡ ܥܡܢ ܝܠܗ ܡܢܕܪܫ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܢ ܡܘܚܒܐ، ܘܐܪܚܢ ܝܠܗ ܡܢܕܪܫ ܐܚܘܢܐ ܡܘܚܒܐ ܩܫܝܫܐ ܐܦܪܝܡ ܡܘܫܐ. ܟܣܝ ܒܫܝܢܐ ܝܬܘܢ ܐܬܝܐ، ܪܒܝ ܩܫܐ ܒܫܝܢܐ ܐܬܝܐ ܓܘ ܕܐܗܐ ܚܠܩܬܢ ܕܐܕܝܘܡ. ܐܝܟ ܕܡܘܕܟܪܝ ܩܐ ܕܝܘܟܘܢ ܡܘܚܒ̈ܝ، ܚܠܩܬܢ ܕܐܕܝܘܡ ܒܬ ܗܘܝܐ ܢܘܗܪܐ ܒܣ ܕܐܗܐ ܡܬܠܐ ܕܕܘܠܬܡܢܕ ܘܠܥܙܪ. ܐܝܟ ܕܒܝܕܥܝܐ ܝܬܘܢ ܦܝܫܐ ܝܠܗ ܡܘܕܟܪܐ ܓܘ ܠܘܩܐ 16، ܓܪܓܐ ܕ19 ܗܠ 31. ܘܐܗܐ ܡܬܠܐ ܦܝܫܬܐ ܝܗܒܐ ܩܐ ܦܪ̈ܝܫܐ، ܗܠܒܬ ܐܢܝ ܡܚܒܢ̈ܐ ܕܙܘܙ̈ܐ، ܩܕ ܡܪܢ ܡܠܦ ܗܘܐ ܠܗܘܢ، ܩܕ ܗܘܐ ܗܘܐ ܠܗܘܢ تركيز ܝܢ اهتمام ܥܒܕܝ ܗܘܘ ܒܐܢܫ̈ܐ ܕܩܘܪܒܐ، ܘܠܐ ܚܠܛܐ ܡܦܠܚܝ ܗܘܘ ܠܗܘܢ ܙܘܙ̈ܐ. ܘܐܗܐ ܡܬܠܐ ܝܠܗ ܗܪ ܒܕܗܝ ܥܕܢܐ ܚܕ ܛܘܦܣܐ ܩܐ ܕܐܢܝ ܐܢܫ̈ܐ ܕܠܐ ܝܕܥ ܠܗܘܢ ܡܦܠܚܝ ܡܨܝܬܝܗܝ ܝܢ ܙܘܙ̈ܐ ܘܚܣܪ ܠܗܘܢ ܠܚܝ̈ܐ ܐܒܕܝܢܝ̈ܐ. ܟܣܝ ܒܪܟ ܡܪܝ، ܒܘܩܪܐ ܩܕܡܝܐ ܐܢ ܒܣܡܐ ܠܘܟܘܢ ܟܣܝ ܩܕ، ܐܝܟ ܕܡܘܕܟܪܝ ܡܢ ܩܦܠܐܘܢ 16 ܝܠܗ، ܐܢ ܡܨܝܬܘܢ ܚܕ ܢܘܗܪܐ ܝܗܒܝܬܘܢ ܒܣ ܩܦܠܐܘܢ 16، ܒܣ ܕܡܘ ܗܡܙܘܡܐ ܝܠܗ، ܚܪܬܐ ܐܢ ܝܠܗ ܐܗܐ ܡܬܠܐ ܦܝܫܐ ܝܠܗ ܕܟܝܪܐ، ܐܢ ܝܠܗ ܚܕܐ ܩܨܬ ܫܪܝܪܬܐ، ܝܥܢܝ قصة حقيقية ܝܠܗ، ܝܢ ܐܚܟܝ ܚܕ ܡܢܕܝ ܦܝܫܐ ܝܠܗ ܗܘܩܝܐ. ܒܣܝܡܐ ܪܒܐ ܩܫܐ ܐܠܢ، ܩܫܐ ܐܦܪܝܡ، ܒܚܕܝܐ ܝܘܢ ܪܒܐ ܩܕ ܫܪܟܬ ܥܡܢ ܐܕܝܘܡ ܒܕܐܗܐ ܚܠܩܬܐ. ܘܐܝܟ ܕܡܘܕܟܪܘܟ، ܩܕ ܡܟܪܙܬܢ ܝܢ ܗܡܙܡܬܢ ܐܕܝܘܡ ܒܕܐܗܐ ܚܠܩܬܐ ܝܠܗ ܒܘܬ ܡܬܠܐ ܕܥܬܝܪܐ ܘܠܥܙܪ، ܦܝܫܬܐ ܝܠܗ ܟܬܝܒܬܐ ܩܐ ܕܝܢ ܒܐܘܢܓܠܣܛܐ ܠܘܩܐ ܩܦܠܐܘܢ ܕ16. ܘܐܗܐ ܡܢܕܝ ܕܗܡܙܡܚ ܒܣܗ ܗܠܒܬ ܝܠܗ ܩܨܬ ܕܙܘܙ̈ܐ، ܘܐܝܟ ܕܒܝܕܥܝܐ ܝܘܚ ܟܠܢ ܐܕܝܘܡ ܓܘ ܥܠܡܐ ܟܠܗ، ܐܝܡܢ ܕܗܡܙܘܡܐ ܝܘܚ ܐܝܟ ܟܗܢ̈ܐ ܡܟܪܘܙܐ ܝܘܚ ܒܣ ܙܘܙ̈ܐ، ܝܠܗ ܚܕ ܡܠܘܐܐ ܝܢ ܚܕ ܡܢܕܝ ܪܒܐ ܝܠܗ حساس، ܝܥܢܝ ܪܒܐ ܝܠܗ ܪܚܫܐ ܐܝܬܠܗ ܘsensitive ܝܠܗ، ܩܐ ܕܗܘ ܕܝܠܗ ܝܬܝܒܐ ܒܫܡܥܐ. ܐܝܢܐ ܐܚܢܢ ܩܐ ܕܝܢ ܝܠܗ ܐܢܢܩܝܬܐ، ܠܐ ܡܘ ܥܠܡܐ ܒܬ ܝܗܒܠ ܬܚܡܢܬܗ ܝܢ ܣܩܕ ܝܢ ܠܐ، ܐܠܐ ܐܚܢܢ ܩܐ ܕܝܢ ܝܠܗ ܡܘܕܝ ܡܫܝܚܐ ܡܠܘܦܐ ܝܠܗ. ܐܚܢܢ ܓܪܓ ܕܒܩܚ ܒܝܗ، ܬܡܡܚ ܗܘ ܡܢܕܝ ܕܡܪܢ ܩܕ ܡܘܠܦ ܠܗ ܩܐ ܕܝܢ. ܘܐܝܟ ܕܡܘܕܟܪܘܟ ܓܘ ܗܡܙܡܬܘܟ، ܩܕ ܩܦܠܐܘܢ ܕ16 ܦܪܝܫܐܝܬ ܡܪܢ ܗܘܡܙܡ ܠܗ ܒܣ ܕܙܘܙ̈ܐ، ܣܒܒ ܐܝܟ ܕܡܘܕܟܪܘܟ ܩܕ ܦܪ̈ܝܫܐ، فريسيين ܝܢ Pharisees، ܐܢܝ ܝܗܘܘ ܡܚܒܢ̈ܐ ܕܙܘܙ̈ܐ. ܘܐܢ ܓܫܩܚ ܗܪ ܓܘ ܕܐܗܐ ܩܦܠܐܘܢ ܕ16 ܓܪܓܐ 13، ܒܐܡܪܐ ܝܠܗ، ܐܝܢܐ ܦܪ̈ܝܫܐ ܝܢ فريسيين ܟܕ ܫܡܥ ܠܗܘܢ ܐܢܝ ܟܠܗ، ܣܒܒ ܡܪܢ ܡܢ ܩܕܡ ܥܕܢܐ ܗܠܒܬ، ܐܢ ܓܫܩܚ ܠ13، ܓܪܓܐ 13، ܒܐܡܪܐ ܝܠܗ ܠܝܬܢ ܪܓܐ ܕܡܨܐ ܠܦܠܚܐ ܩܐ ܬܪܝ ܡܪ̈ܘܬܐ. ܣܒܒ ܝܢ ܠܚܕ ܒܬ ܣܢܐ ܘܠܗܘ ܐܚܪܢܐ ܒܬ ܡܚܒ، ܝܢ ܠܚܕ ܒܬ ܥܒܕ ܐܝܩܪܐ ܘܠܗܘ ܐܚܪܢܐ ܒܬ ܡܣܠܐ. ܠܐ ܡܨܝܬܘܢ ܕܦܠܚܝܬܘܢ ܠܐܠܗܐ ܘܠܡܡܘܢܐ، ܝܥܢܝ ܠܐܠܗܐ ܘܠܙܘܙ̈ܐ. ܐܝܬ ܠܐܟܐ ܒܐܬܝܐ ܝܠܗ ܩܕ ܓܪܓܐ ܕ14 ܡܢ ܩܦܠܐܘܢ ܕ16 ܒܐܡܪܐ ܝܠܗ ܐܝܢܐ ܦܪ̈ܝܫܐ ܟܕ ܫܡܥ ܠܗܘܢ ܐܢܝ ܟܠܗ، ܣܒܒ ܟܐ ܡܚܒܝ ܗܘܘ ܙܘܙ̈ܐ، ܡܣܚܪܝ ܗܘܘ ܒܝܗ. ܝܥܢܝ ܫܘܪܐ ܠܗܘܢ ܐܝܡܢ ܒܫܡܥܐ ܝܗܘܘ ܠܡܪܢ، ܐܝܟ ܕܓܚܟܐ ܗܘܘ ܒܝܗ، استهزاء ܥܒܕܐ ܗܘܘ ܒܡܪܢ. ܘܐܡܝܪܗ ܐܠܗ، ܡܪܢ ܐܡܝܪܗ ܩܐ ܦܪ̈ܝܫܐ، ܐܚܬܘܢ ܝܬܘܢ ܐܢܝ ܕܡܟܫܛܝ ܓܢܝܗܝ ܩܡ ܒܢܝ̈ܢܫܐ، ܝܥܢܝ ܓܪܒܝܬܘܢ ܩܕ تبرير ܥܒܕܝܬܘܢ ܠܗ ܓܢܘܟܘܢ، justify ܥܒܕܝܬܘܢ ܠܗ ܓܢܘܟܘܢ. ܐܝܢܐ ܐܠܗܐ ܟܐ ܝܕܥ ܠܒܘ̈ܬܘܟܘܢ. ܝܥܢܝ ܕܐܚܢܢ ܪܒܐ ܓܗ̈ܐ ܐܝܡܢ ܕܚܫܒܚ، ܐܢܐ ܒܠܟܐ ܡܨܢ ܥܠܕܝܢ ܩܐ ܦܠܢ ܦܠܢ. ܐܝܢܐ ܠܐ ܝܘܚ ܒܝܕܥܝܐ ܩܕ ܐܠܗܐ ܝܕܥ ܓܘ ܠܒܐ ܕܝܝ ܡܘܕܝ. ܩܐ ܒܘܬ ܕܐܗܐ ܒܐܡܪܐ ܐܠܗܐ ܟܐ ܝܕܥ ܡܘܕܝ ܓܘ ܠܒܘ̈ܬܘܟܘܢ، ܣܒܒ ܡܢܕܝ ܕܝܠܗ ܪܡܐ ܓܘ ܒܢܝ̈ܢܫܐ، كبرياء، تكبر، ܒܐܡܪܐ ܩܡ ܐܠܗܐ ܓܘܢܓܙܐ ܝܠܗ. ܘܐܝܐ ܩܡ ܚܕܟܡܐ ܥܕܢܬ̈ܐ ܥܒܕ ܗܘܐ ܠܢ ܚܕܐ ܚܠܩܬܐ ܒܘܬ ܡܢܝ ܝܠܗ ܓܘܪܐ ܓܘ ܡܠܟܘܬܐ ܕܫܡܝܐ. ܐܝܐ ܕܡܘܕܟܪܝ ܩܕ ܡܪܡܬܐ ܕܓܢܐ ܝܠܗ ܚܕ ܡܢܕܝ ܪܒܐ ܓܘܢܓܙܐ ܩܡ ܐܠܗܐ. ܩܐ ܒܘܬ ܕܐܗܐ ܡܫܝܚܐ ܐܝܡܢ ܕܐܡܝܪܗ، ܗܘܡܙܡ ܠܗ ܐܕܝܘܡ ܩܐ ܕܝܢ ܡܥܢܝܐ ܓܘ ܕܐܗܐ ܩܦܠܐܘܢ، ܐܝܢܐ ܠܐ ܝܗܘܐ ܐܚܟܝ ܩܐ ܦܪ̈ܝܫܐ، ܐܠܐ ܝܗܘܐ ܩܐ ܟܠܢ. ܣܒܒ ܗܡܙܡܢ ܕܡܪܝܐ ܚܝܬܐ ܝܠܗ. ܗܠ ܐܬܝܬܐ ܕܡܫܝܚܐ ܗܡܙܡܢܗ ܚܝܬܐ ܝܠܗ، ܘܗܠ ܐܒܕ ܗܡܙܡܢܗ ܝܠܗ ܚܝܬܐ. ܐܝܢܐ ܡܪܢ ܡܘܝܐ ܠܗ ܐܗܐ ܡܬܠܐ، ܣܒܒ ܦܪ̈ܝܫܐ ܩܕܡܝܬܐ ܟܐ ܚܙܝ ܗܘܘ ܩܕ ܙܘܙܐ ܝܗܘܐ ܚܕ ܡܢܕܝ ܪܒܐ ܐܢܢܩܝܐ، ܘܟܐ ܗܡܢܝ ܗܘܘ ܩܕ ܗܘ ܐܢܫܐ ܕܐܝܬ ܠܗ ܙܘܙܐ ܐܝܟ ܕܐܢ ܐܗܐ ܐܠܗܐ ܒܘܪܟܐ ܠܗ. ܗܕܟܐ ܝܗܘܐ ܓܘ ܬܚܡܢܬܐ ܕܝܗܝ. ܐܝܢܐ ܐܢ ܓܫܩܚ ܠܕܐܗܐ، ܠܐ ܝܠܗ ܡܬܠܐ. ܝܥܢܝ، ܒܚܙܚ ܪܒܐ ܓܗ̈ܐ ܓܘ ܚܕܬܐ ܐܝܡܢ ܕܡܪܢ ܒܐܡܪܐ ܝܠܗ، ܘܐܡܝܪܗ ܩܐ ܕܝܗܝ ܚܕ ܡܬܠܐ، ܚܕ مثل، ܚܕ parable. ܐܝܢܐ ܠܐܟܐ ܠܐ ܝܠܗ ܡܬܠܐ. ܝܠܗ ܠܒܘܩܪܘܟ، ܝܠܗ ܩܨܬ ܫܪܝܪܬܐ، حقيقية ܝܠܗ، ܝܠܗ true ܝܢ ܠܐ، genuine ܝܠܗ. ܐܢܐ ܒܬ ܐܡܪܢ ܩܕ ܐܢ ܓܫܩܚ ܠܡܬܠܐ ܕܡܪܢ ܕܝܠܗ ܐܡܝܪܗ، ܗܝܟ ܥܕܢܐ ܠܐ ܚܙܬ ܩܕ ܡܫܝܚܐ ܡܘܕܟܪܐ ܝܠܗ ܫܡܢ̈ܐ. ܝܥܢܝ ܒܐܡܪܐ ܝܠܗ، ܚܕ ܐܢܫܐ ܢܨܒ ܠܗ ܟܪܡܐ. ܠܐ ܝܠܗ ܡܕܟܘܪܐ ܫܡܐ ܕܗܘ ܐܢܫܐ. ܚܕ ܐܢܫܐ ܦܠܝܛ ܠܗ ܠܙܪܥܐ، ܫܡܐ ܕܗܘ ܐܢܫܐ ܠܝܬܢ. ܐܝܢܐ ܓܘ ܕܐܗܐ ܩܨܬ، ܡܪܢ ܡܕܟܘܪܐ ܝܠܗ ܫܡܐ ܕܠܥܙܪ. ܝܥܢܝ ܡܝܘܝܐ ܝܠܗ ܒܫܡܐ ܕܝܗ. ܐܝܟ ܕܐܢ ܐܗܐ ܩܨܬ ܝܠܗ، ܝܥܢܝ ܫܪܝܪܬܐ، genuine ܝܠܗ، ܘܐܝܟ ܕܐܢ ܡܪܢ ܐܗܐ ܐܢܫܐ ܒܝܕܥܝܐ ܝܠܗ ܩܐ ܠܥܙܪ. ܩܐ ܒܘܬ ܕܐܗܐ ܐܢܐ ܒܬ ܐܡܪܢ ܝܠܗ، ܣܒܒ ܪܒܐ ܡܢ scholars، ܪܒܐ ܡܢ ܡܠܦܢ̈ܐ، ܓܘܫܩܐ ܝܢܐ ܩܕ ܐܗܐ ܩܨܬ ܝܠܗ، ܝܥܢܝ ܫܪܝܪܬܐ ܝܢ ܠܐ ܝܠܗ ܫܪܝܪܬܐ. So ܐܢܐ ܒܚܝܠܝ ܒܚܫܒܢ، ܐܦܢ ܒܠܟܐ ܚܕܟܡܐ ܡܢ ܡܠܦܢ̈ܐ ܕܥܕܬܢ ܙܐ ܒܬ ܐܡܪܝ ܚܕ ܡܢܕܝ ܪܡܙܝܐ ܝܗܘܐ. ܐܝܢܐ ܐܢܐ ܒܚܫܒܢ ܣܒܒ ܫܡܐ ܦܝܫܐ ܝܠܗ ܡܘܕܟܪܐ، ܩܐ ܒܘܬ ܕܐܗܐ ܒܬ ܗܘܝܐ ܚܕܐ ܩܨܬ، ܝܥܢܝ ܫܪܝܪܬܐ. Yeah. ܪܒܐ ܒܚܕܝܐ ܝܘܢ ܡܪܝ ܕܓܗܐ ܩܕܡܝܬܐ ܗܘܝܢ ܡܢܘܟܘܢ ܘܚܕܘܬܐ ܝܠܗ ܩܐ ܕܝܝ ܩܕ ܝܠܦܢ ܡܢܘܟܘܢ ܗܡܫܐ. ܕܐܟܝ ܕܡܘܕܟܪܘܟܘܢ ܡܪܝ ܠܐܟܐ ܠܐ ܬܪܝ ܓܗ̈ܐ ܕܡܨܐ ܦܠܚ ܠܬܪܝ ܡܪ̈ܘܬܐ، ܣܒܒ ܒܬ ܣܢܐ ܠܚܕ ܘܡܚܒ ܠܗܘ ܐܚܪܢܐ، ܝܢ ܒܬ ܡܝܩܪ ܠܚܕ ܘܡܣܠܐ ܠܗܘ ܐܚܪܢܐ. ܠܐ ܡܨܝܬܘܢ ܠܦܠܚܐ ܠܐܠܗܐ ܘܠܙܘܙܐ. ܡܘܕܝ ܝܠܗ ܚܙܝܬܘܟܘܢ ܡܪܝ، ܝܢ ܚܙܝܬܐ ܕܡܠܦܢܘܟܘܢ، ܡܕܥܝܬܘܢ ܩܐ ܕܝܢ ܚܙܝܬܐ ܕܟܬܒܐ ܩܕܝܫܐ ܒܘܬ ܥܬܝܪܘܬܐ؟ Yeah. ܐܝܟ ܕܐܡܝܪܝ ܐܢܐ ܒܫܪܝܬܐ، ܝܕܥܬ، ܡܠܘܐܐ ܐܝܓܗ ܕܗܡܙܡܚ ܒܣ، ܝܢ topic ܝܢ subject ܗܡܙܡܚ ܒܣ، ܝܠܗ ܪܒܐ، ܪܒܐ sensitive، ܝܥܢܝ، حساس ܝܠܗ، ܐܝܢܐ ܐܝܟ ܕܐܡܝܪܝ، ܐܚܢܢ ܐܢܢܩܝܬܐ ܝܠܗ ܓܪܓ ܡܢܗܪܚ ܓܫܩܚ. ܡܪܢ ܗܠܒܬ ܠܐ ܝܠܗ ܐܚܟܝ، ܐܡܪܚ، ܓܘ ܩܦܠܐܘܢ ܕܠܘܩܐ ܗܡܙܡܐ ܒܣ ܕܙܘܙܐ. ܐܠܐ ܐܢ ܓܫܩܚ، ܗܪ ܕܐܡܪܝ ܠܗ ܗܝ ܡܟܪܙܬܐ ܥܠ ܛܘܪܐ، ܝܢ موعظة على الجبل، ܝܢ Sermon on the Mountain. ܐܢ ܓܫܩܚ ܓܘ ܡܬܝ ܩܦܠܐܘܢ ܕ6، ܓܪܓܐ ܕ21، ܡܚܠܬܐ 19 ܗܠ 21. ܬܡܐ ܐܝܡܢ ܕܡܫܝܚܐ ܗܠܒܬ ܒܝܗܒܐ ܝܠܗ ܚܕ ܝܘܠܦܢܐ ܚܕܬܐ ܘܪܘܚܢܝܐ، ܐܢ ܓܫܩܚ ܒܐܡܪܐ ܝܠܗ ܡܪܢ، ܡܬܝ 6 ܓܪܓܐ ܕ19 ܗܠ 21، ܒܐܡܪܐ ܠܐ ܡܬܒܝܬܘܢ ܠܘܟܘܢ ܚܙܝܢܐ ܒܐܪܥܐ. ܐܝܐ ܝܠܗ ܕܒܘܩܪܐ ܩܕ ܡܘܕܝ ܝܠܗ ܓܫܩܬܐ، ܐܚܢܢ ܡܘ ܓܫܩܚ ܠܙܘܙܐ. ܡܪܢ ܒܐܡܪܐ ܠܐ ܡܬܒܝܬܘܢ ܠܘܟܘܢ ܚܙܝܢܐ ܒܐܪܥܐ، ܐܝܟܐ ܕܓܢܓ ܘܐܟܠܐ ܡܚܪܒܝ، ܘܐܝܟܐ ܕܓܢܒ̈ܐ ܒܙܝ ܘܓܢܒܝ، ܐܠܐ ܡܬܒܘܢ ܠܘܟܘܢ ܚܙܝܢܐ ܒܫܡܝܐ، ܐܝܟܐ ܕܠܐ ܓܢܓ ܘܠܐ ܐܟܠܐ، ܝܥܢܝ ܓܢܓ، ܡܚܪܒܝ، ܘܐܝܟܐ ܕܓܢܒ̈ܐ ܠܐ ܒܙܝ ܘܠܐ ܓܢܒܝ. ܣܒܒ ܐܝܟܐ ܕܝܠܗ ܚܙܝܢܘܟܘܢ، ܬܡܐ ܝܠܗ ܐܘܦ ܠܒܘܟܘܢ. ܘܐܗܐ ܝܠܗ ܟܝܢܝܬܐ. ܚܕ ܐܢܫܐ ܐܢ ܐܝܬܠܗ ܚܕ ܣܗܡܐ ܕܙܘܙ̈ܐ ܡܘܬܒܐ ܝܠܗ ܓܘ ܚܕ ܒܢܟܐ، ܟܝܢܝܬܐ ܝܠܗ ܒܪܢܫܐ، ܗܡܫܐ ܒܬ ܗܘܐ ܬܚܡܘܢܐ، ܠܒܗ ܗܡܫܐ ܬܡܐ ܝܠܗ. ܐܝܟܐ ܝܢܐ ܙܘܙ̈ܗ. ܕܠܐ ܗܘܝܐ ܚܕ ܝܘܡܐ ܐܝܟ ܕܐܡܪܝ ܒܠܫܢܐ ܣܘܝܕܝܐ، ܐܡܪܚ ܐܙܠ konkurs، ܝܥܢܝ bankruptcy، إفلاس ܥܒܕ ܐܘܐ ܒܢܟܐ، ܙܘܙ̈ܝ ܟܠܗ ܒܬ ܬܠܩܝ. So ܗܡܫܐ ܬܚܡܢܬܗ ܬܡܐ ܗܘܝܐ. ܐܝܢܐ ܐܢ ܠܗܡܙܡܢ ܕܡܪܢ ܓܘܓܚ، ܡܬܒܘܢ ܠܘܟܘܢ ܚܙܝܢܐ ܒܫܡܝܐ، ܬܡܐ ܠܐ ܓܢܒ̈ܐ ܘܠܐ إفلاس ܘܠܐ ܗܝܟ ܡܢܕܝ ܒܬ ܗܘܐ. ܝܥܢܝ ܗܡܫܐ ܚܝܠܢ ܬܚܡܢܝܬܢ ܝܢܐ ܠܓܒܐ ܕܡܪܝܐ ܐܠܗܐ. ܒܥܝܬ؟ ܗܘ ܕܝܠܗ ܥܬܝܪܐ ܒܟܠ ܡܢܕܝ ܟܐ ܝܗܒܠ ܩܐ ܟܠ ܚܕ ܒܪܢܫܐ ܐܝܟ ܕܟܐ ܒܥܝ، ܟܐ ܒܣܡܐ ܠܗ. ܗܠܒܬ ܐܘܦ ܐܗܐ ܡܢܕܝ، ܐܘܦ ܠܘܩܐ 12، 33، 34، ܐܗܐ ܡܢܕܝ ܒܐܡܪܐ ܝܠܗ ܚܙܝܢܐ، ܒܘܬ ܚܙܝܢܐ ܡܬܒܬܐ، ܐܢܫܐ ܩܕ ܠܐ ܡܬܒ ܠܗ ܒܐܪܥܐ. ܐܢ ܓܫܩܚ ܓܘ ܡܬܠ̈ܐ، Proverbs، ܝܢ أمثال، ܩܦܠܐܘܢ 22، ܘܓܪܓܐ ܕ1 ܘܓܪܓܐ ܕ2، ܒܐܡܪܐ ܝܠܗ ܐܢܫܐ ܛܒܐ، ܗܠܒܬ ܡܬܠ̈ܐ ܝܢܐ ܕܫܠܝܡܘܢ ܒܪܘܢܐ ܕܕܘܝܕ ܡܠܟܐ، ܒܐܡܪܐ ܝܠܗ ܐܢܫܐ ܛܒܐ ܒܘܫ ܨܦܝܝ ܝܠܗ ܡܢ ܥܬܝܪܐ، ܡܢ ܚܕ ܐܢܫܐ ܙܢܓܝܢ ܚܝܠܢܐ، عظيم. ܚܕ ܐܢܫܐ ܕܝܠܗ ܛܒܐ ܒܣܝܡܐ ܐܢܫܐ، ܒܘܫ ܝܠܗ ܨܦܝܝ ܡܢ ܚܕ ܐܢܫܐ ܕܝܠܗ ܙܢܓܝܢ. ܘܐܘܦ ܐܘ ܙܢܓܝܢ ܝܠܗ ܚܝܠܢܐ، ܣܒܒ ܐܝܬܠܗ ܙܘܙ̈ܐ ܡܨܐ ܡܦܠܚ ܠܗ، ܡܨܐ ܥܒܕ ܐܘ ܡܢܕܝ ܕܒܥܐ ܒܙܘܙ̈ܐ ܕܝܗ. ܘܓܪܓܐ ܕ2، ܒܐܡܪܐ ܥܬܝܪ̈ܐ ܘܡܣܟܢ̈ܐ ܚܕ ܝܢܐ. ܬܪܘܝ، زناجين وفقراء ܬܪܘܝ ܝܢܐ ܚܕ. ܐܝ ܕܡܪܝܐ ܐܠܗܐ ܝܠܗ ܥܒܝܕܐ. ܘܗܪ ܕܗܝ ܥܕܢܐ ܙܐ ܐܢ ܓܫܩܚ ܠܡܬܠܐ ܕܫܠܝܡܘܢ ܡܠܟܐ، ܩܦܠܐܘܢ 23 ܘܓܪܓܐ ܕ4، ܒܐܡܪܐ ܝܠܗ: ܠܐ ܡܟܟܚܬ ܓܢܘܟ ܕܗܘܬ ܥܬܝܪܐ. ܝܥܢܝ ܐܝܬ ܪܒܐ ܡܢܢ ܘܒܪܢܫܘܬܐ ܐܕܝܘܡ ܟܐ ܓܪܒܐ ܟܡܐ ܕܡܨܝܐ ܒܢܝܐ، ܒܢܝܐ، ܒܢܝܐ ܩܕ ܓܡܥܝ ܩܐ ܓܢܗ. ܠܐ ܡܟܟܚܬ ܓܢܘܟ ܩܕ ܗܘܬ ܥܬܝܪܐ. ܘܩܡܘ؟ ܣܒܒ ܕܐܬܚ ܠܡܬܠܐ، ܠܕܐܗܐ ܩܨܬ ܕܥܬܝܪܐ ܘܠܥܙܪ، ܡܘܕܝ ܝܠܗ ܒܡܛܝܐ ܠܚܪܬܐ ܕܬܪܘܝ. ܚܪܬܐ ܐܢ ܓܘ ܟܬܒܐ ܩܕܝܫܐ ܡܢܕܪܫ، ܐܝܡܢ ܕܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ ܛܝܡܬܐܘܣ، ܩܦܠܐܘܢ 6، ܓܪܓܐ ܕ6، ܒܐܡܪܐ ܝܠܗ، ܝܥܢܝ ܒܚܕ ܦܨܠܐ ܒܐܡܪܐ ܝܠܗ ܙܕܘܥܬܐ ܕܐܠܗܐ، تقوى، ܥܡ ܪܙܝܘܬܐ ܕܡܢ ܐܗܘܠ، ܪܙܝܘܬܐ ܝܥܢܝ قناعة. ܒܐܡܪܐ ܝܠܗ ܚܕ ܩܙܢܓ ܓܘܪܬܐ، ܝܥܢܝ ܚܕ مكسب ܪܒܐ ܓܘܪܐ. ܝܥܢܝ ܐܢ ܐܢܫܐ ܗܘܐ ܪܙܝ ܒܐܗܘܠ ܕܝܗ، ܙܕܘܥܬܐ ܕܐܠܗܐ ܩܕܡܝܬܐ ܗܘܝ ܠܗ، ܘܪܙܝ ܝܠܗ ܒܕܗܝ ܐܗܘܠ، ܠܚܡܐ ܣܘܡܩܢܐ ܕܒܐܟܠܐ ܝܠܗ، ܐܗܐ ܝܠܗ ܚܕ ܩܢܝܬܐ ܪܒܐ ܓܘܪܬܐ. ܘܐܠܗܐ ܒܬ ܒܪܟ ܠܗ ܗܕܟܐ ܐܢܫܐ. ܝܥܢܝ ܐܝܬܠܗ contentment ܒܓܢܗ، ܝܥܢܝ قناعة ܐܝܬܠܗ ܒܓܢܗ. ܚܪܬܐ ممكن ܐܝܐ ܓܪܓ ܦܠܛܚ ܠܗ ܩܕ ܩܪܢ ܠܗ ܡܢܕܪܫ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܕܝܠܗ ܒܟܬܒܐ ܡܢܕܪܫ ܩܐ ܛܝܡܬܐܘܣ، ܗܪ ܩܦܠܐܘܢ ܩܕܡܝܐ، ܓܪܓܐ ܕ6، ܩܦܠܐܘܢ، ܡܚܠܝܬܐ، ܩܦܠܐܘܢ ܕ6 ܓܪܓܐ ܕ9 ܗܠ 10، ܒܐܡܪܐ ܝܠܗ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ: ܐܝܢܐ ܐܢܝ ܕܒܥܝ ܩܕ ܗܘܝ ܥܬܝܪ̈ܐ، ܝܢ ܕܘܠܬܡܢܕ̈ܐ، ܟܐ ܢܦܠܝ ܓܘ ܓܘܪܒܐ ܘܓܘ ܟܘܪܬܡܐ ܘܓܘ ܪܒܐ ܫܗܘܬܝܬ̈ܐ ܕܝܢܐ ܐܗܡܩ̈ܐ، ܘܚܙܕܓܝ ܘܡܛܒܝ ܠܒܢܝ̈ܢܫܐ ܒܬܠܩܐ ܒܐܒܕܢܐ. ܣܒܒ ܟܝܢܝܬܐ ܝܠܗ ܡܢ ܚܕ ܐܢܫܐ ܗܘܐ ܐܚܟܝ ܬܚܡܢܬܗ ܙܘܙܐ، ܒܥܝܢ ܗܘܝ ܠܗ ܙܘܙܐ، ܓܘ ܪܒܐ ܡܢ ܓܘܪܒܐ ܒܬ ܢܦܠ. ܘܚܪܬܐ ܟܡܘܠܐ ܝܠܗ، ܡܟܡܘܠܐ ܝܠܗ، ܓܪܓܐ ܕ10، ܒܐܡܪܐ ܝܠܗ: ܣܒܒ ܥܩܪܐ ܕܟܠܗ ܒܝܫܬ̈ܐ، ܥܩܪܐ ܕܟܠܗ ܒܝܫܬ̈ܐ ܡܘܕܝ ܝܠܗ؟ ܡܚܒܬܐ ܕܙܘܙܐ. ܐܝ ܕܐܢܫ̈ܐ ܫܘܒܬ ܠܗܘܢ ܐܠܗ، ܝܥܢܝ ܠܙܘܙܐ، ܡܢ ܗܝܡܢܘܬܐ ܚܠܛ ܠܗܘܢ، ܘܓܢܝܗܝ ܡܘܥܒܪܐ ܠܗܘܢ ܪܒܐ ܚܫ̈ܐ. ܗܠܒܬ ܐܢ ܓܫܩܬ ܠܕܐܗܐ ܒܐܡܪܐ ܝܠܗ، ܣܒܒ ܥܩܪܐ ܕܟܠܗ ܒܝܫܬ̈ܐ ܠܐ ܝܠܗ ܒܐܡܪܐ ܙܘܙܐ. ܡܚܒܬܐ ܕܙܘܙܐ. ܒܥܝܬ؟ So ܡܚܒܬܐ ܕܙܘܙܐ ܐܝܢ ܝܠܗ ܚܕ ܟܬܪܐ ܪܒܐ ܪܒܐ ܚܕ ܦܨܠܐ ܐܢܫܐ ܗܘܐ ܠܗ ܪܓܐ. ܪܓܐ. ܝܥܢܝ ܩܘܠܐ ܕܙܘܙܐ ܗܘܝܐ ܝܘܬ. ܘܒܐܡܪܐ ܡܢ ܐܢܫ̈ܐ ܫܘܒܬ ܠܗܘܢ ܐܠܗ ܡܢ ܗܝܡܢܘܬܐ. ܡܢ ܗܝܡܢܘܬܐ ܚܠܛ ܠܗܘܢ، ܝܥܢܝ ܒܬ ܦܠܛܝ ܡܢ ܗܝܡܢܘܬܐ، ܣܒܒ ܓܫܩܬܐ ܝܠܗ ܬܡܐ ܝܠܗ ܚܙܝܢܐ، ܬܡܐ ܝܠܗ ܠܒܐ. Exact، ܗܕܟ ܝܠܗ ܗܘܝܐ، ܝܥܢܝ ܟܠܗ ܬܚܡܢܬܐ ܝܠܗ ܗܘܝܐ ܙܘܙܐ ܘܠܐ ܐܠܗܐ. ܩܐ ܒܘܬ ܕܐܗܐ، ܐܝܢܝ ܒܬ ܥܒܪܚ ܓܘ ܡܬܠܐ ܕܠܥܙܪ ܘܕܐܗܐ ܥܬܝܪܐ، ܐܢܢܩܝܬܐ ܝܠܗ ܩܕ ܓܫܩܚ ܠܥܒܪܝܐ، ܝܢ Hebrews، ܝܢ عبرانيين، 13:16، ܩܕ ܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܐܡܪܐ: ܘܠܐ ܡܢܫܝܬܘܢ ܡܪܚܡܢܘܬܐ، ܝܥܢܝ فعل الخير، ܐܝܟ ܕܐܡܪܚ، ܐܢܫܐ ܥܒܕ ܨܦܝܘܬܐ ܘܫܪܝܟܘܬܐ، ܝܥܢܝ ܗܝܪܬܐ، ܦܠܝܬܐ. ܣܒܒ ܐܢܐ ܕܒܚ̈ܐ ܟܐ ܫܦܪ ܐܢܫܐ ܠܐܠܗܐ. ܒܕܐܢܐ ܕܒܚ̈ܐ ܟܐ ܫܦܪ ܐܢܫܐ ܠܐܠܗܐ. ܝܥܢܝ ܡܪܚܡܢܘܬܐ، ܥܒܕܬ ܐܪ̈ܘܢܐ، ܥܒܕܬ ܡܢܕܝܢ̈ܐ ܨܦܝܝ، ܘܗܝܪܬܐ. ܒܕܐܢܐ ܡܢܕܝܢ̈ܐ ܒܪܢܫܐ ܦܐܫ ܡܩܘܒܠܐ ܠܘܬ ܡܪܝܐ ܐܠܗܐ. ܐܗܐ ܒܬ ܡܝܬܝܐ ܠܢ، ܡܘܪܐ ܠܢ، ܩܡܘܕܝ ܐܗܐ ܐܢܫܐ ܥܬܝܪܐ ܠܐ ܡܨܝ ܠܗ ܕܡܛܐ ܠܚܝ̈ܐ ܐܒܕܝܢܝ̈ܐ. ܟܣܝ ܒܕܐܗܐ ܩܨܬ ܕܐܕܝܘܡ ܕܪܫܐ ܘܚܒܨܐ ܓܘ ܟܬܒܐ ܩܕܝܫܐ. ܓܘ ܩܨܬ ܦܝܫܐ ܝܠܗ، ܝܥܢܝ ܦܝܫܐ ܝܠܗ ܡܘܕܟܪܬܐ ܩܕ ܒܣ ܕܐܗܐ ܐܢܫܐ ܥܬܝܪܐ، ܕܘܠܬܡܢܕ. ܠܐ ܝܠܗ ܐܡܪܐ ܫܡܗ. ܐܝܢܐ ܗܘ ܐܢܫܐ ܡܣܟܢ ܡܝܬܘܝܐ ܝܠܗ ܫܡܗ، ܐܡܪܐ ܠܥܙܪ. ܝܥܢܝ ܗܘ ܙܢܓܝܢ ܫܡܗ ܠܝܬ، ܐܝܢܐ ܗܘ ܦܩܝܪܐ ܫܡܗ ܦܝܫܐ ܝܠܗ ܡܘܕܟܪܐ. ܡܘܕܝ ܢܘܗܪܐ ܒܝܗܒܝܬܘܢ ܠܗܘܢ ܒܘܬ ܕܐܝܐ ܟܣܝ؟ ܐܝܐ، ܝܥܢܝ ܪܒܐ ܐܢܢܩܝܬܐ ܝܠܗ ܩܕ ܓܫܩܚ ܩܕ، ܐܢܐ ܒܬܚܡܢܬܐ ܕܝܝ ܩܕ، ܝܥܢܝ ܡܪܢ ܒܚܦܨܠܗ ܒܥܐ ܐܡܪ ܩܕ ܠܐ ܝܠܗ ܗܘ ܐܢܫܐ ܕܝܗܘܐ ܐܝܬ ܗܘܐ ܠܗ ܪܒܐ ܙܘܙ̈ܐ ܝܠܗ ܐܢܢܩܝܐ. ܩܐ ܒܘܬ ܕܐܗܐ ܐܘܦ ܫܡܐ ܩܐ ܕܝܗ ܠܐ ܝܠܗ ܒܝܗܒܐ. ܣܒܒ ܠܝܬ ܠܗ ܐܢܢܩܝܘܬܐ. ܠܓܒܐ ܕܡܪܝܐ ܐܠܗܐ، ܠܐ ܝܠܗ ܩܕ ܐܢ ܐܢܐ ܐܝܬ ܠܝ ܪܒܐ ܙܘܙ̈ܐ ܘܝܘܢ ܙܢܓܝܢ، ܘܙܘܙ̈ܝ ܡܨܝ ܡܦܠܚܢ ܠܗ ܩܐ ܚܪܒܝܘܬܐ ܚܕܟܡܐ ܓܗ̈ܐ، ܐܢܐ ܐܝܬ ܠܝ ܫܡܐ ܠܓܒܐ ܕܡܪܝܐ ܐܠܗܐ. ܐܝܢܐ ܗܘ ܐܢܫܐ ܡܣܟܢܐ، ܝܗܒܠ ܠܗ ܡܪܢ ܫܡܐ ܩܐ ܕܝܗ ܠܥܙܪ. ܗܠܒܬ ܡܥܢܝܐ ܕܠܥܙܪ ܝܥܢܝ ܐܠܗܐ ܟܐ ܗܝܪ. ܐܝܐ ܝܠܗ ܡܥܢܝܐ ܕܠܥܙܪ، ܝܠܗ ܫܩܝܠܐ ܡܢ ܚܒܪܐ ܥܒܪܝܐ، ܠܫܢܐ ܥܒܪܝܐ، ܝܥܢܝ ܐܠܗܐ ܟܐ ܗܝܪ، ܐܠܗܐ ܝܠܗ معين، ܐܠܗܐ ܝܠܗ helper. طيب. ܩܐ ܒܘܬ ܕܐܗܐ ܗܘ ܗܝܟ ܡܢܕܝ ܠܝܬ ܗܘܐ ܠܗ. ܐܝܢܐ ܒܠܟܐ ܗܝܒܝ ܗܘܐ ܒܡܪܝܐ ܐܠܗܐ ܝܗܘܐ. ܣܒܒ ܐܠܗܐ ܒܣܦܪܐ ܝܗܘܐ ܩܕ ܝܗܒܠ ܗܘܐ ܠܗ ܚܕ ܩܛܥܐ ܕܠܚܡܐ. ܩܐ ܒܘܬ ܕܐܗܐ ܓܘ ܥܝܢܐ ܕܡܪܢ ܝܫܘܥ ܡܫܝܚܐ، ܐܘܐ ܪܒܐ ܒܘܫ ܐܢܢܩܝܐ ܝܗܘܐ ܡܢ ܕܗܘ ܕܐܝܬ ܗܘܐ ܠܗ ܙܘܙ̈ܐ، ܐܝܢܐ ܠܐ ܝܗܘܐ ܒܥܒܕܐ ܪ̈ܚܡܐ. ܩܐ ܒܘܬ ܕܐܗܐ ܫܡܐ ܠܐ ܝܗܒܠ ܠܗ ܩܐ ܕܝܗ ܡܪܢ. ܒܗܝ ܥܕܢܐ ܙܐ، ܐܢ ܓܫܩܬ ܒܠܟܐ ܠܓܒܐ ܕܐܗܐ ܐܢܫܐ ܙܢܓܝܢ، ܝܢ ܥܬܝܪܐ، ܒܠܟܐ ܒܚܙܝܬ ܗܘܐ ܪܒܐ ܐܢܫ̈ܐ ܚܕܪ̈ܘܢܗ ܟܠܗ ܝܗܘܘ ܐܝܟ ܕܝܗ. ܝܥܢܝ ܡܨܝܢ̈ܐ ܒܙܘܙ̈ܐ، ܣܒܒ ܗܠܒܬ ܐܕܝܘܡ ܐܢ ܚܕ ܐܢܫܐ ܬܢ ܙܢܓܝܢ ܝܠܗ، ܠܐ ܡܚܒ ܥܒܕ ܠܗ ܚܒܪܘܬܐ ܡܢ ܚܕ ܐܢܫܐ ܕܠܝܬ ܠܗ ܙܘܙ̈ܐ. ܗܡܫܐ ܙܘܙ̈ܐ ܒܥܝܐ ܡܝܬܝ ܙܘܙ̈ܐ. ܚܙܝܬ ܗܘܐ ܠܗ ܒܠܟܐ ܐܘܐ ܐܢܫܐ ܬܝܒܐ ܟܠ ܝܘܡ ܒܐܟܠܐ ܘܒܫܬܝܐ ܘܚܕܪ̈ܘܢܗ ܟܠܗ ܐܢܫ̈ܐ ܕܐܝܬ ܗܘܐ ܠܗܘܢ ܙܘܙ̈ܐ. ܘܐܝܢܐ ܗܘ ܐܢܫܐ ܡܣܟܢܐ، ܐܝܟ ܠܥܙܪ، ܪܘܦܐ ܝܗܘܐ ܩܡ ܬܪܥܐ ܕܐܘܐ ܐܢܫܐ، ܚܒܪ̈ܘܬܗ ܡܢܝ ܝܗܘܘ؟ ܐܝܟ ܒܐܡܪܐ ܝܠܗ، ܝܥܢܝ ܟܠܒ̈ܐ ܐܡܪܐ ܝܗܘܘ ܒܐܬܝܐ ܒܠܟܚܐ ܒܪܝ. ܗܝܟ ܚܕ ܐܢܫܐ ܠܝܬ ܗܘܐ ܠܗ. ܘܒܟܠܒ̈ܐ ܐܚܟܝ ܐܬܝ ܗܘܘ، ܗܝܪܝ ܗܘܘ، ܠܟܚܝ ܗܘܘ ܡܢ ܒܪܝܢܬܐ ܕܝܗ. ܡܪ، ܒܚܙܝܐ ܝܘܚ ܠܐܟܐ ܓܘ ܡܢܝܢܐ ܕ22، ܒܬ ܩܪܢ ܠܗ. ܐܡܪܐ ܝܠܗ ܡܝܬ ܠܗ ܗܘ ܡܣܟܢܐ ܘܢܘܒܠ ܠܗܘܢ ܐܠܗ ܡܠܐܟ̈ܐ ܠܕܦܢܐ ܕܐܒܪܗܡ، ܝܥܢܝ ܥܘܒܐ ܕܐܒܪܗܡ. ܐܘܦ ܗܘ ܥܬܝܪܐ ܡܝܬ ܠܗ ܘܦܝܫ ܠܗ ܩܒܝܪܐ. ܐܟܐ ܒܚܙܝܐ ܝܘܚ ܠܗ ܚܕ ܓܘ ܚܦܩܐ ܕܐܒܪܗܡ ܘܚܕ ܓܘ ܩܒܪܐ، ܥܬܝܪܐ ܓܘ ܩܒܪܐ. ܡܨܝܬܘܢ ܡܢܗܪܝܬܘܢ ܠܢ ܕܐܗܐ ܡܢܕܝ؟ ܗܠܒܬ ܡܢܕܝ ܐܢܢܩܝܐ ܩܕ ܡܕܟܪܚ ܠܗ ܠܐܟܐ ܩܕ، ܝܥܢܝ ܐܚܢܢ ܠܦܬܐ ܕܐܪܥܐ، ܚܝܢ ܝܢܐ ܦܪ̈ܝܫܐ، ܒܚܝܐ ܕܒܪܢܫܐ ܦܪ̈ܝܫܐ ܝܢܐ. ܚܕ ܝܠܗ ܚܝܠܢܐ، ܚܕ ܝܠܗ ܡܣܟܢܐ، ܚܕ ܝܠܗ ܕܘܠܬܡܢܕ، ܚܕ ܐܝܬ ܠܗ ܗܝܟ ܡܢܕܝ ܠܝܬ ܠܗ، ܚܕ ܓܘ ܚܘܟܡܐ ܝܠܗ، ܚܕ ܒܫܘܠܛܢܐ ܝܠܗ، ܦܪ̈ܝܫܐ ܝܢܐ ܟܠܗ. ܐܝܢܐ ܐܪܥܐ ܡܘ ܥܒܕܐ ܠܗܘܢ؟ ܟܐ ܓܡܥܐ ܠܗܘܢ ܟܠܗ، ܥܒܕܐ ܠܗܘܢ ܒܪܐ، equal. ܬܡܐ ܠܝܬܢ ܠܐ ܙܢܓܝܢ ܘܠܐ ܦܩܝܪܐ ܘܠܐ ܪܡܐ ܘܠܐ كبرياء، ܟܠܝܗܝ ܬܠܩܝ. ܝܥܢܝ ܡܘܬܐ ܝܠܗ ܕܝܢܘܢܐ، ܒܚܦܨܠܗ ܝܠܗ ܕܝܘܢ ܕܐܢܝ ܐܢܫ̈ܐ ܕܝܢܐ ܗܘܝܐ متكبرين، ܕܝܢܐ ܗܘܝܐ ܪܡܐ ܒܬܚܡܢܝܬ̈ܐ، ܘܐܢܝ ܕܝܢܐ ܗܘܝܐ ܐܝܟ ܕܐܗܐ ܐܢܫܐ ܥܬܝܪܐ ܐܝܢܐ ܠܐ ܗܝܪܢܐ. So ܡܘܬܐ ܟܐ ܫܩܠ إجراء ܕܝܗ، ܟܐ ܫܩܠ ܫܘܠܛܢܐ ܕܝܗ. ܘܐܝܟ ܕܡܘܕܟܪܘܟ، ܝܥܢܝ ܓܘ ܟܬܒܐ ܩܕܝܫܐ ܐܡܪܐ ܝܠܗ ܐܘܐ ܐܢܫܐ ܡܝܬ ܠܗ، ܐܘܐ ܙܢܓܝܢ، ܐܡܪܐ ܦܝܫ ܠܗ ܩܒܝܪܐ. ܐܝܢܐ ܐܢܐ ܐܢ ܒܚܫܒܬܐ ܕܝܝ، ܐܗܐ ܐܢܫܐ، ܡܢ ܫܪܝܬܐ ܕܓܪܓܐ ܕ19 ܒܝܕܥܝܐ ܝܘܚ ܐܡܪܐ ܝܗܘܐ ܚܕ ܐܢܫܐ ܥܬܝܪܐ ܝܗܘܐ، ܙܢܓܝܢ ܝܗܘܐ، ܘܝܠܗ ܠܒܫ ܗܘܐ ܐܪܓܘܢ. ܝܥܢܝ ممكن ܓܘܠܐ ܐܝܟ ܡܠܟܐ، ܐܡܪܚ ܣܡܘܩܐ ܝܢܐ ܘܫܪܟܐ، ܘܟܬܢ ܝܠܗ، ܝܥܢܝ ܟܠܗ ܡܢܕܝܢ̈ܗ ܝܗܘܐ ܡܚܙܘܝܐ ܟܡܐ ܝܗܘܐ ܕܘܠܬܡܢܕ ܐܢܫܐ. ܘܐܘܐ ܐܝܡܢ ܕܡܝܬ ܠܗ، ܐܢܐ ܗܡܘܢܐ ܝܘܢ ܒܠܟܐ ܟܠ ܐܢܝ ܐܢܫ̈ܐ ܙܢܓܝܢ̈ܐ ܐܬܝܐ ܝܢܐ ܩܐ ܛܡܪܬܐ ܕܝܗ. ܣܒܒ ܐܢܫܐ ܙܢܓܝܢ ܝܠܗ. ممكن ܟܗܢ̈ܐ ܘܦܪ̈ܝܫܐ ܐܘܦ ܐܢܝ ܡܢܗ ܡܢܗ ܝܢܐ، ܣܒܒ ܙܢܓܝܢ ܝܠܗ. ܘܐܗܐ ܐܢܫܐ ܕܐܕܝܘܡ ܡܪܢ ܗܡܙܘܡܐ ܝܠܗ ܒܣܗ، ܐܢܐ ܗܡܘܢܐ ܝܘܢ ܥܒܝܕܐ ܝܢܐ ܚܕ ܬܫܡܫܬܐ ܪܒܐ ܓܘܪܬܐ ܘجنازة ܘܒܠܟܐ، ܗܠܒܬ ܩܕܡܬܐ ܠܝܬ ܗܘܐ صندوق ܕܡܝܬܐ ܡܬܝ ܗܘܐ ܓܘܗ، ܟܐ ܚܕܪܝ ܗܘܘ ܠܗܘܢ. ܐܝܢܐ ܒܠܟܐ ܐܘܐ ܚܘܪܕܝ ܝܢܐ ܒܟܬܢܐ ܘܚܘܪܕܝ ܝܢܐ ܒܓܘܠܐ ܕܣܡܘܩܐ ܘܫܪܟܐ، ܣܒܒ ܒܪܢܫܐ ܓܫܩ ܐܚܟܝ ܠܩܡ ܬܪܥܐ. مظهر. ܐܝܢܐ ܐܠܗܐ ܓܫܩ ܡܢ ܓܘܝ. ܝܕܥܬ؟ ܡܘܕܝ ܥܒܕ، ܐܠܗܐ ܩܐ ܕܝܗ ܠܐ ܝܠܗ ܐܢܢܩܝܬܐ. ܐܠܐ ܠܒܘܟ ܟܡܐ ܝܠܗ ܩܘܪܒܐ ܕܡܪܝܐ، ܐܝܢ ܒܘܫ ܐܢܢܩܝܬܐ ܝܠܗ. ܒܠܟܐ ܐܢܐ ܒܬ ܐܙܠܢ ܠܒܝܬܐ ܕܗܘ ܐܢܫܐ ܙܢܓܝܢ ܕܝܠܗ ܡܝܬܐ، ܝܘܢ ܒܣܡܬܐ ܕܪܫܐ، ܒܠܟܐ ܗܪ ܕܦܢܗ ܐܝܬܢ ܚܕܟܡܐ ܐܢܫ̈ܐ، ܐܘܦ ܐܢܝ ܐܝܬ ܠܗܘܢ ܡܘܬܢܐ، ܐܝܢܐ ܠܝܬ ܠܗܘܢ، ܒܠܟܐ ܓܙܘܢ ܠܗ ܐܘܪܡ. يا رب، ܐܠܗܐ ܒܬ ܩܒܠ ܠܗ ܡܢܝ؟ ܝܕܥܬ؟ ܒܝܠܦܚ ܡܐܟܐ ܒܚܙܝܐ ܝܠܗ ܩܕ ܕܐܟܝ ܡܪܢ ܝܫܘܥ ܡܫܝܚܐ ܡܚܙܘܝܐ ܝܠܗ ܩܕ ܡܣܟܢܐ ܠܐ ܝܠܗ، ܗܝܟ ܥܕܢܐ ܠܐ ܝܠܗ ܦܝܫܐ ܡܘܢܫܝܐ. ܗܠܒܬ. ܥܬܝܪܐ، ܚܙܝܐ ܝܘܚ ܡܘܕܝ ܗܡܙܘܡܐ ܒܘܬ ܕܝܗ ܡܪܢ. ܫܘܦܘ ܐܝܢܝ ܝܠܗ. ܝܥܢܝ ܚܙܝ، ܝܥܢܝ ܐܢܐ ܐܢܝ ܟܠܗ ܒܐܬܝܐ ܝܠܗ ܩܕ ممكن ܐܢ ܥܒܝܕܐ ܝܢܐ ܚܕ ܬܫܡܫܬܐ ܪܒܐ ܓܘܪܬܐ ܩܐ ܕܐܘܐ ܐܢܫܐ. ܐܝܢܐ ܐܝܟܐ ܡܛܝ ܠܗ؟ ܓܘ ܩܒܪܐ. ܥܠܡܐ ܝܗܒ ܠܗ ܩܐ ܕܝܗ ܚܩܪܐ، ܐܝܢܐ ܠܓܒܐ ܕܡܪܝܐ ܐܠܗܐ ܐܘܐ ܐܢܫܐ ܗܝܟ ܡܢܕܝ ܝܠܗ. ܝܕܥܬ؟ ܣܒܒ ܓܘ ܚܝܘܗ ܠܐ ܝܠܗ ܦܠܝܚܐ ܗܝܟ ܡܢܕܝ ܨܦܝܘܬܐ. ܐܝܢܐ ܗܘ ܐܢܫܐ ܐܚܪܢܐ، ܙܐ ܗܠܒܬ ܠܐ ܡܢܫܝ، ܒܐܡܪܐ ܝܠܗ، ܬܪܘܝ ܡܝܬ ܠܗܘܢ. ܩܐ ܕܐܘܐ ܥܬܝܪܐ ܒܐܡܪܐ ܦܝܫ ܠܗ ܩܒܝܪܐ. ܣܒܒ ܫܘܦܐ ܕܝܗ ܝܠܗ ܐܪܥܐ. ܐܝܢܐ ܗܘ ܐܢܫܐ ܡܣܟܢܐ، ܐܝܡܢ ܕܡܝܬ ܠܗ ܒܐܡܪܐ ܡܠܐܟ̈ܐ ܐܬܐ ܠܗܘܢ ܩܡ ܫܩܠܝ ܠܗ. ܘܟܝܢܐܝܬ، ܥܝܕܐܝܬ، ܐܝܡܢ ܒܪܢܫܐ ܡܐܬ ممكن ܚܕ ܡܠܐܟܐ ܝܠܗ ܒܬ ܐܬܐ ܒܬ ܫܩܠ ܠܗ ܪܘܚܐ ܕܒܪܢܫܐ. ܐܝܢܐ ܗܘ ܡܠܐܟ̈ܐ، ܐܚܬܘܢ ܚܕܘܬܐ ܝܠܗ. ܡܟܡܠܬܐ ܕܗܘ ܡܢܕܝ ܕفقر ܕܝܗ ܕܝܠܗ ܗܘܝܐ ܥܠ ܦܬܐ ܕܐܪܥܐ، ܠܝܬ ܗܘܐ ܠܗ ܗܝܟ ܡܢܕܝ، ܐܝܢܐ ܐܠܗܐ ܡܚܙܘܝܐ ܝܠܗ ܟܡܐ ܫܘܦܐ ܒܝܗܒܐ ܝܠܗ ܩܐ ܕܐܗܐ ܐܢܫܐ. ܒܘܬ ܕܐܗܐ، ܐܝܟ ܕܐܡܪܝ ܩܐ ܕܗܘ فخفخات ܘܫܘܦܐ ܘܚܩܪܐ ܘeulogies ܐܝܟ ܕܐܡܪܚ ܘܗܡܙܡܝܬ̈ܐ ܒܣ ܘܚܩܪܐ، ܐܝܢܐ ܩܐ ܕܐܘܐ ܡܣܟܢܐ ܒܠܟܐ ܩܐ ܬܫܡܫܬܐ ܕܠܥܙܪ ܗܝܟ ܚܕ ܠܝܬ ܗܘܐ. ܩܐ ܒܘܬ ܕܐܗܐ ܒܐܡܪܐ ܦܝܫ ܠܗ ܠܘܒܠܐ ܒܥܘܒܐ ܕܐܒܪܗܡ، ܣܒܒ ܡܠܐܟ̈ܐ ܩܡ ܫܩܠܝ ܠܗ. ܒܠܟܐ ܐܘܐ ܫܩܝܠܗ ܝܢܐ ܡܣܟܢܐ، ܗܝܟ ܚܕ ܐܢܫܐ ܠܝܬ ܠܗ، ܟܡܟܡܘܢ ܪܦܘܢ ܓܘ ܚܕ ܕܘܟܐ، ܐܝܢܐ ܡܘܕܝ ܐܝܩܪܐ ܦܝܫ ܠܗ ܝܗܒܐ ܩܐ ܕܝܗ ܒܡܠܐܟ̈ܐ. ܘܝܠܗ ܚܕ ܝܗܒܠܬܐ ܕܠܒܐ ܐܘܦ ܙܐ ܩܐ ܡܣܟܢ̈ܐ، ܩܕ ܝܠܗ ܗܕܟ، ܝܠܗ ܗܕܟ. ܝܠܗ، ܝܥܢܝ ܐܝܬ ܠܗܘܢ ܫܘܦܐ ܪܒܐ ܪܒܐ ܓܘܪܐ. ܐܦܢ ܥܠܡܐ ܣܪܒܐ ܝܠܗ ܩܐ ܕܝܘܟܘܢ، ܐܝܢܐ ܐܚܬܘܢ ܝܬܘܢ ܩܡ ܥܝܢܝ. ܩܡ ܥܝܢܐ ܕܡܪܝܐ ܦܪܝܫܬܐ ܝܠܗ ܓܫܩܬܐ ܕܐܠܗܐ ܠܓܒܐ ܕܒܪܢܫܐ. ܐܡܪܢ ܐܚܢܢ ܐܢ ܓܫܩܚ ܠܗ، ܝܥܢܝ ܡܢ ܕܐܗܐ ܡܬܠܐ ܕܝܘ ܪܒܐ ܡܢܕܝܢ̈ܐ ܒܬ ܝܠܦܚ، ܩܕ ܚܫܒܚ ܟܠ ܡܢܕܝ ܝܠܗ ܒܙܘܙܐ. ܐܝܢܐ ܠܐ ܝܠܗ ܙܘܙܐ. ܐܘܐ ܐܢܫܐ ܡܣܟܢܐ، ܡܣܟܢܐ ܝܗܘܐ، ܠܐ ܠܚܡܐ، ܠܐ ܚܩܪܐ، ܗܝܟ ܡܢܕܝ، ܐܝܢܐ ܡܛܐ ܠܗ ܠܚܝ̈ܐ ܐܒܕܝܢܝ̈ܐ. ܗܘ ܐܚܪܢܐ، ܐܝ عظمة ܕܝܗ، ܟܠ ܐܢܐ ܡܢܕܝܢ̈ܐ، ܗܝܟ ܕܘܟܐ ܠܐ ܩܡ ܡܛܝܐ ܠܗ، ܩܡ ܪܦܐ ܠܗ ܠܥܘܒܐ ܕܫܝܘܠ، ܩܕ ܝܠܗ ܓܢܓܘܪܐ ܠܐܒܕ ܐܒܕܝܢ. ܟܣܝ ܡܐܟ ܕܩܪܐ ܠܗ ܪܒܝ ܩܫܐ ܓܘ ܕܐܗܐ ܡܬܠܐ، ܩܕ ܗܘ ܕܘܠܬܡܢܕ ܚܫ ܠܗ ܠܓܗܢܐ. ܘܗܘ ܡܣܟܢܐ ܐܚܪܢܐ ܝܗܘܐ ܓܘ ܥܘܒܐ ܕܐܒܪܗܡ. ܐܝܢܐ ܠܐ ܝܠܗ ܦܝܫܐ ܡܘܕܟܪܬܐ ܩܕ ܐܗܐ ܕܘܠܬܡܢܕ ܝܢ ܙܢܓܝܢ ܝܗܘܐ ܚܕ ܐܢܫܐ ܚܛܝܐ، ܐܚܟܝ ܝܗܘܐ ܥܬܝܪܐ. ܩܡܘ ܚܫ ܠܗ ܠܓܗܢܐ ܟܣܝ؟ ܝܥܢܝ ܐܚܟܝ ܕܝܗܘܐ ܥܬܝܪܐ؟ ܗܠܒܬ، ܕܘܙ ܝܠܗ ܩܕ، ܝܥܢܝ، ܓܘ ܗܡܙܡܢ ܕܡܪܢ ܠܝܬ ܡܕܟܪܬܐ ܒܣ ܕܐܘܐ ܐܢܫܐ ܩܕ ܝܗܘܐ ܚܛܝܐ. ܝܥܢܝ ܠܐ ܝܠܗ ܒܐܡܪܐ ܩܕ ܝܗܘܐ ܩܛܘܠܐ، ܓܢܒܐ ܝܗܘܐ، ܙܢܝܐ ܝܗܘܐ، ܥܠܕܝܢ، ܠܐ ܝܠܗ ܡܘܕܟܪܐ ܗܝܟ ܡܢܕܝ. ܐܚܟܝ ܒܚܙܝܐ ܝܘܚ ܢܓܣܬܢ ܐܝܓܗ ܕܡܝܬ ܠܗ ܚܫ ܠܗ ܠܓܗܢܐ. ܩܡܘܕܝ، ܝܥܢܝ، ܡܪܢ ܐܡܝܪܗ ܩܕ ܐܘܐ ܐܢܫܐ ܦܝܫ ܠܗ ܩܒܝܪܐ ܘܚܫ ܠܗ ܠܓܗܢܐ ܐܝܟ ܕܝܠܗ ܒܐܬܝܐ ܩܨܬ؟ ܣܒܒ ܗܘ ܡܢܕܝ ܒܘܫ ܐܢܢܩܝܐ ܝܗܘܐ ܩܕ ܐܗܐ ܐܢܫܐ ܪ̈ܚܡܐ ܠܐ ܡܘܚܙܐ ܠܗ. ܝܥܢܝ ܪ̈ܚܡܐ ܠܝܬ ܗܘܐ ܟܣܠܗ. ܝܥܢܝ ܒܚܙܝܐ ܝܘܚ ܩܕ ܗܘ ܟܡܐ ܕܝܗܘܐ ܒܐܟܠܐ ܘܒܫܬܝܐ ܠܦܬܐ ܕܐܪܥܐ ܘܟܠ ܡܢܕܝ ܘܙܘܙ̈ܐ، ܐܝܢܐ ܩܡ ܥܝܢܐ ܕܝܗ ܐܠܗܐ ܡܘܝܐ ܝܗܘܐ ܚܕ ܐܢܫܐ ܡܣܟܢܐ ܪܘܦܐ ܩܡ ܬܪܥܐ ܕܝܗ، ܩܕ ܚܙܝ ܗܘܐ ܟܡܐ ܪ̈ܚܡܐ ܒܬ ܥܒܕ ܠܕܐܗܐ ܐܢܫܐ. ܩܐ ܕܐܘܐ ܝܗܒܠܬܐ ܙܢܓܝܢܘܬܐ ܘܩܐ ܕܐܘܐ ܝܗܒܠܬܐ ܦܩܝܪܘܬܐ. ܐܦܢ، ܝܥܢܝ ܩܕ ܠܐ ܚܫܒܚ ܩܕ، ܝܥܢܝ، ܐܢܫܐ ܙܢܓܝܢ ܗܡܫܐ ܒܬ ܐܙܠ، ܗܡܙܡܚ ܒܣ ܗܘ ܐܙܠ ܓܗܢܐ، ܘܚܕ ܐܢܫܐ ܥܬܝܪܐ ܡܣܟܢܐ ܒܬ ܐܙܠ ܦܪܕܝܣ. ܐܝܢܐ ܐܘܐ ܝܗܘܐ ܐܠܗܐ ܝܗܒܐ ܗܘܐ ܚܕ ܫܘܦܐ ܪܒܐ ܓܘܪܐ ܘܝܗܒܐ ܗܘܐ ܙܘܙ̈ܐ. ܐܝܢܐ ܡܢܕܝ ܕܠܐ ܡܘܚܙܐ ܠܗ ܩܡ ܥܝܢܐ ܕܐܠܗܐ ܝܗܘܐ ܩܕ ܪ̈ܚܡܐ ܠܐ ܥܒܕ ܠܗ ܠܕܐܗܐ ܐܢܫܐ. ܣܒܒ ܗܘ ܩܡ ܬܪܥܐ ܪܘܦܐ ܝܗܘܐ. ܘܐܢ ܓܫܩܬ ܐܗܐ ܐܢܫܐ ܡܣܟܢܐ ܐܚܟܝ ܠܚܡܐ ܛܠܒ ܗܘܐ، ܠܐ ܙܘܕܐ ܠܐ ܒܨܘܪܐ. ܘܝܗܘܐ ܐܚܘܢܗ، ܝܥܢܝ ܐܡܪܐ ܝܠܗ ܢܒܠ ܥܘܒܐ ܕܐܒܪܗܡ. ܘܗܘ ܢܘܒܙܐ ܒܩܪܝܐ ܝܠܗ ܒܒܝ ܐܒܪܗܡ. ܝܥܢܝ ܒܚܕ ܦܨܠܐ ܝܗܘܐ ܐܚܘܢܗ ܡܢ ܓܢܣܐ ܝܗܘܕܝܐ. ܡܢ ܓܢܣܐ ܝܗܘܕܝܐ. ܝܥܢܝ ܘܐܝܟ ܒܪܢܫܐ ܙܐ، ܐܝܢܐ ܠܐ ܓܘܫܩ ܠܗ. ܠܐ، ܥܝܢܐ ܕܪ̈ܚܡܐ ܠܐ ܓܘܫܩ ܠܗ. So ܡܢܕܝ ܕܗܘܐ ܠܗ ܝܠܗ ܐܚܟܝ ܣܒܒ ܪ̈ܚܡܐ ܠܐ ܡܘܚܙܐ ܠܗ. ܘܪ̈ܚܡܐ، ܡܪܢ ܐܝܡܢ ܕܗܡܙܘܡܐ ܝܠܗ ܒܐܡܪܐ ܝܠܗ، ܪ̈ܚܡܐ ܒܒܥܝܐ ܝܘܢ ܠܐ ܕܒܚܬܐ. ܝܕܥܬ؟ ܪ̈ܚܡܐ ܒܒܥܝܐ ܝܘܢ ܠܐ ܕܒܚܬܐ. ܗܘ ܡܢܕܝ ܒܘܫ ܒܣܝܡܐ ܕܓܘ ܚܝܘܗ ܩܕ ܒܪܢܫܐ ܥܒܕ ܠܗ ܝܠܗ ܕܪ̈ܚܡܐ ܥܒܕ. ܐܝ ܕܬܪܝ، ܐܘܐ ܐܢܫܐ ܙܢܓܝܢ ܒܠܟܐ ܗܝܟ ܥܕܢܐ ܓܘ ܚܝܘܗ ܓܘ ܟܬܒܐ ܩܕܝܫܐ ܠܐ ܝܠܗ ܓܘܫܩܐ. ܝܕܥܬ، ܝܥܢܝ ܐܢ ܓܫܩܚ ܡܢܕܪܫ ܓܘ ܡܬܠ̈ܐ، ܝܢ أمثال، ܝܢ Proverbs، ܩܦܠܐܘܢ 21 ܓܪܓܐ 13، ܒܐܡܪܐ ܝܠܗ، ܡܢܝ ܕܕܒܪ ܝܢ ܟܐܡ ܢܬܝܬ̈ܗ ܩܡ ܨܪܚܬܐ ܕܡܣܟܢܐ، ܐܘܦ ܗܘ ܒܬ ܨܪܚ ܘܠܐ ܗܘܝ ܠܗ ܓܘܘܒ. ܩܪܢ ܡܢܕܪܫ. ܡܢܝ ܕܟܐܡ ܢܬܝܬ̈ܗ ܩܡ ܨܪܚܬܐ ܕܡܣܟܢܐ، ܘܠܘܠܬܐ ܕܡܣܟܢܐ، ܐܘܦ ܗܘ ܒܬ ܨܪܚ، ܝܥܢܝ ܗܘ ܐܢܫܐ ܕܘܠܬ ܡܢܝ ܕܝܠܗ، ܘܠܐ ܗܘܝ ܠܗ ܓܘܘܒ ܡܢ ܐܠܗܐ، ܐܠܗܐ ܠܐ ܓܘܘܒ ܠܗ. ܝܥܢܝ ܐܚܢܢ ܬܪܘܢ ܥܝܪܩܝ ܝܘܚ، ܛܠܢܬܢ. ܬܚܪܢ ܪܒܐ ܓܗ̈ܐ، ممكن ܐܠܗܐ ܫܕܪ ܗܘܐ ܚܕ ܐܢܫܐ ܠܒܝܬܢ. ܐܬܝ ܗܘܐ ܡܚܝ ܗܘܐ ܠܬܪܥܐ، ܐܡܪ ܗܘܐ، ܗܝ ܣܢܝܩܐ، ܡܘ ܐܡܪܚ ܗܘܐ؟ روح. الله يعطيك. ܠܐ، ܠܐ. ܐܝܐ، ܐܠܗܐ ܝܗܒܠ ܠܘܟ. ممكن ܐܠܗܐ ܫܕܘܪܐ ܠܓܒܐ ܕܝܘܟ. ܐܠܗܐ ܐܢ ܒܥܐ ܝܗܒܠ ܠܗ ܒܝܗܒܠ ܠܗ. ܠܐ ܝܠܗ ܣܢܝܩܐ ܕܐܢܬ ܐܡܪܬ ܩܐ ܐܠܗܐ ܗܒܠ ܠܗ ܝܢ ܠܐ ܗܒܠ ܠܗ. ܣܒܒ ܡܪܝܐ ܡܨܐ ܝܗܒܠ ܠܗ. ܐܝܢܐ ممكن ܝܗܘܐ ܚܕ اختبار، ܓܪܒܬܐ ܝܗܘܐ ܩܐ ܕܝܢ. So ܐܚܢܢ ܚܕܟܡܐ ܓܗ̈ܐ ܒܠܟܐ ܕܘܪܚ ܗܘܐ ܠܗܘܢ ܢܬܝܬ̈ܢ ܩܡ ܡܩܘܚܬܐ ܕܐܘܐ ܐܢܫܐ ܡܣܟܢܐ. So ܐܘܐ ܗܡܙܡܢ ܕܡܪܝܐ ܝܠܗ ܩܕ ܫܠܝܡܘܢ ܒܐܡܪܐ ܝܠܗ، ܡܢܝ ܕܢܬܝܬ̈ܗ ܟܐܡ ܠܗܘܢ ܩܡ ܨܪܚܬܐ ܕܚܕ ܐܢܫܐ ܡܣܟܢܐ، ܝܥܢܝ ܐܘܦ ܐܝ ܒܬ ܚܙܚ ܝܥܩܘܒ ܒܐܡܪܐ ܝܠܗ، ܡܢܝ ܕܝܕܥ ܛܒܬܐ ܘܠܐ ܥܒܕ ܠܗ ܒܝܫܬܐ ܝܠܗ ܩܐ ܕܝܗ. ܝܕܥܬ؟ ܝܥܢܝ ܐܢܐ ܒܝܕܥܝܐ ܝܘܢ ܚܕ ܐܢܫܐ ܕܘܠܗ ܩܡ ܬܪܥܐ ܣܢܝܩܐ ܝܠܗ، ܐܢ ܐܝܬ ܠܝ ܚܕܟܡܐ ܙܘܙ̈ܐ ܓܘ ܓܝܒܝ، ܐܢ ܠܐ ܗܝܪܢ، ܐܘܦ ܐܢܐ ܚܕ ܝܘܡܐ ܒܬ ܛܠܒܢ ܡܢ ܡܪܝܐ، ܡܪܝܐ ܠܐ ܓܘܘܒ ܠܝ. ܝܕܥܬ؟ So ܐܗܐ ܐܢܫܐ ܪ̈ܚܡܐ ܠܐ ܝܠܗ ܡܘܚܙܝܐ. ܐܘܐ ܡܣܟܢܐ ܗܘܝܐ ܝܠܗ ܩܡ ܬܪܥܐ، ܒܠܟܐ ܠܐ ܝܠܗ ܟܪܟܪܐ. ܒܠܟܐ ܠܐ ܝܠܗ ܚܕ ܝܘܡܐ ܩܐ ܕܗܘ ܐܢܫܐ ܕܘܠܬܡܢ ܐܡܝܪܐ ܠܐ ܗܘܝܬ ܒܣܝܡܐ ܝܢ ܨܘܪܘ. ܗܝܟ ܥܕܢܐ. ܒܐܡܪܐ، ܘܒܪܫ ܕܐܢ ܒܐܡܪܐ ܗܘܝܐ ܗܘܐ ܫܒܘܬܐ. ܝܥܢܝ ܗܘܝܐ ܗܘܐ ܐܚܟܝ ܒܣܦܪܐ ܐܝܡܢ ܚܕ ܩܛܥܐ ܕܠܚܡܐ ܡܢܦܠܝ ܡܢ ܕܐܘܐ ܐܢܫܐ ܩܕ ܐܟܠ ܠܗ. ܗܝܟ ܚܕ ܠܐ ܝܗܒܠ ܗܘܐ ܠܗ. ܝܕܥܬ؟ So ܩܐ ܒܘܬ ܕܐܗܐ ܪ̈ܚܡܐ ܠܐ ܡܘܚܙܐ ܠܗ ܐܗܐ ܐܢܫܐ. ܘܕܬܪܝ، ܐܢ ܓܫܩܚ ܡܪܢ ܙܐ ܐܝܡܢ ܓܘ ܡܬܝ 25:35، ܡܪܢ ܒܬ ܚܙܚ ܐܝܡܢ ܕܒܝܗܒܐ ܝܠܗ ܕܐܟܝ ܒܬ ܗܘܝܐ ܐܬܝܬܐ ܬܪܝܢܝܬܐ ܘܫܪܟܐ. ܒܐܡܪܐ ܝܠܗ ܩܐ ܕܐܢܝ ܕܡܢ ܝܡܝܢܐ ܒܬ ܐܡܪ ܟܦܝܢܐ ܗܘܐ ܠܝ، ܨܗܝܐ ܗܘܐ ܠܝ، ܢܘܟܪܝܐ ܗܘܐ ܠܝ، ܫܘܠܚܝܐ ܗܘܐ ܠܝ، ܡܪܝܥܐ ܗܘܐ ܠܝ، ܘܓܘ ܒܝܬ ܐܣܝܪ̈ܐ، مسجون ܐܝܟ ܕܐܡܪܚ، ܐܬܐ ܠܘܟܘܢ ܟܣܠܝ. So ܐܢܝ ܒܬ ܓܘܒܝ ܒܬ ܐܡܪܝ، ܐܚܢܢ ܐܝܡܢ ܝܘܚ ܥܒܝܕܐ ܩܐ ܕܝܘܟ ܝܐ ܡܪܢ؟ ܡܪܢ ܒܬ ܓܘܘܒ ܒܬ ܐܡܪ، ܟܡܐ ܕܥܒܝܕ ܠܘܟܘܢ ܩܐ ܚܕ ܡܢ ܐܚܘܢܘ̈ܬܝ، ܩܐ ܕܝܝ ܥܒܝܕ ܠܘܟܘܢ. ܝܕܥܬ؟ ܝܥܢܝ، ܡܣܟܢܘܬܐ ܕܚܕ ܐܢܫܐ، ܡܪܥܐ ܕܚܕ ܐܢܫܐ ܬܦܩܬܢ ܒܝܗ، ܐܚܢܢ ܐܝܟ ܟܗܢ̈ܐ، ܡܣܟܢܘܬܐ ܗܝܪܚ، ܚܕ ܐܢܫܐ ܕܝܠܗ ܓܘ ܒܝܬ ܐܣܝܪ̈ܐ ܬܦܩܚ ܒܝܗ، ܚܕ ܐܢܫܐ ܕܝܠܗ ܨܗܝܐ، ܚܕ ܐܢܫܐ ܕܝܠܗ ܢܘܟܪܝܐ، ܐܚܢܢ ܥܒܕܚ ܩܐ ܚܕ ܒܪܢܫܐ ܕܝܠܗ ܒܪܩܘܒܠܢ، مقابل ܕܝܢ. ܐܝܢܐ ܐܚܢܢ ܡܢܫܘܝܐ ܝܘܚ، ܗܪ ܒܕܗܝ ܥܕܢܐ ܐܚܢܢ ܩܐ ܡܫܝܚܐ ܥܒܕܐ ܝܘܚ. ܝܕܥܬ؟ ܐܝܢܐ ܡܢ ܕܗܝ ܦܬܐ ܐܚܪܬܐ ܒܬ ܚܙܝܬ ܡܪܢ ܕܘܠܗ ܒܐܡܪܐ ܩܕ ܡܢ ܣܡܠܗ ܟܦܝܢܐ ܗܘܐ ܠܝ، ܨܗܝܐ ܗܘܐ ܠܝ، ܢܘܟܪܝܐ، ܠܐ ܩܡ ܥܒܕܝܬܘܢ ܡܢܕܝܢ̈ܐ ܩܐ ܕܝܝ. ܝܕܥܬ؟ ܘܕܐܗܐ ܐܢܫܐ ܬܚܡܢܬܗ ܐܚܟܝ ܝܗܘܐ ܒܐܗܐ ܥܠܡܐ. ܐܚܟܝ ܩܐ ܓܢܗ ܝܗܘܐ ܬܚܡܢܬܗ ܓܘ ܕܐܗܐ ܕܘܢܝܐ، ܘܠܝܬ ܗܘܐ ܠܗ ܬܚܡܢܬܐ ܐܚܪܬܐ. ܠܐ ܒܕܐܗܐ ܡܣܟܢܐ ܘܠܐ ܒܗܝܟ ܚܕ ܡܣܟܢܐ ܐܚܪܢܐ. ܘܐܢ ܓܫܩܚ ܒܠܟܐ ܐܘܦ ܠܘܩܐ 12، 16، 20، ܡܬܠܐ ܕܡܪܢ ܒܝܗܒܐ ܝܠܗ ܒܕܗܘ ܐܢܫܐ ܕܝܠܗ ܐܪܥܐ ܡܝܘܝܐ ܪܒܐ ܡܢ ܡܢܕܝܢ̈ܐ. ܐܡܝܪܗ ܓܡܥܝ ܠܗ ܘܐܡܝܪܗ ܩܐ ܓܢܗ ܐܟܘܠ ܘܫܬܝ ܘܡܒܣܡ، ܐܝܬܠܟ ܪܒܐ ܡܢܕܝܢ̈ܐ ܡܘܬܢܚ. ܪܒܐ ܓܗ̈ܐ ܐܚܢܢ ܗܕܟܐ ܐܡܪܚ ܠܗ. ܐܝܢܐ ܡܪܝܐ ܐܡܝܪܗ ܒܕܐܗܐ ܠܝܠܐ ܓܢܘܟ ܒܬ ܦܝܫܐ ܛܠܝܒܬܐ. ܠܐ ܒܝܘܡܐ، ܒܠܝܠܐ. ܗܪ ܒܕܗܝ ܥܕܢܐ ܦܝܫܐ ܛܠܝܒܬܐ ܡܢܘܟ. ܝܕܥܬ؟ ܩܐ ܒܘܬ ܕܐܗܐ ܐܢܫܐ ܐܚܟܝ ܒܘܬ ܚܝܘܗ ܬܚܡܢ ܗܘܐ. ܠܐ ܬܚܡܢ ܠܗ. ܐܗܐ ܝܗܘܐ ܣܒܒ ܩܕ ܐܢܫܐ ܡܛܐ ܠܗ ܦܪܩܬܐ ܕܝܗ ܠܓܗܢܐ، ܣܒܒ ܪ̈ܚܡܐ ܠܐ ܡܘܚܙܐ ܠܗ. ܐܘܦ ܝܗܘܕܝ̈ܐ ܡܪ، ܝܥܢܝ ܐܢ ܪܒܐ ܒܝܠܦܚ ܡܢ ܡܪܢ ܥܕܢܐ ܕܒܩܘܪܐ ܝܠܗ، ܕܐܟܝ ܦܪܡܝܬ ܠܗ ܩܐ ܦܘܩܕܢܐ ܕܐܠܗܐ. ܕܐܟܝ ܥܕܢܐ ܕܗܘ ܥܬܝܪܐ ܐܬܝܐ ܐܡܪܐ ܕܐܟܝ ܒܬ ܩܢܢ ܡܠܟܘܬܐ، ܚܝ̈ܐ ܐܒܕܝܢܝ̈ܐ. ܐܡܪܐ ܝܠܗ ܩܐ ܕܝܗ ܡܘܕܝ ܝܠܦܐ ܝܘܬ ܡܢ ܡܘܕܝ ܝܠܗ ܦܝܫܐ ܟܬܝܒܐ. ܐܡܪܐ ܝܠܗ ܕܡܚܒܬ ܠܗ ܐܠܗܘܟ ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܘܟ، ܡܢ ܟܠܗ ܠܒܘܟ، ܫܪܟܐ، ܘܩܘܪܒܘܟ ܐܝܟ ܕܓܢܘܟ. ܫܒܒܘܟ، ܩܘܪܒܘܟ. ܝܥܢܝ ܗܘ ܐܦܢ ܕܝܠܗ ܡܗܘܡܢܐ، ܐܝܢܐ ܫܒܝܩ ܠܗ ܗܘ ܩܘܪܒܐ ܕܝܗ ܗܘ ܡܣܟܢܐ، ܠܒܕܪ ܪܘܦܝܐ ܩܡ ܬܪܥܐ، ܠܐ ܓܫܩ ܠܗ. ܠܐ ܓܫܩ ܠܗ. ܝܥܢܝ ܠܐ ܝܠܗ ܡܟܡܘܠܐ ܦܘܩܕܢܐ ܕܐܠܗܐ. ܪ̈ܚܡܐ ܠܝܬ ܗܘܐ. ܠܝܬ ܗܘܐ ܪ̈ܚܡܐ. ܐܝ ܒܘܫ ܓܘܪܬܐ ܐܝ ܪ̈ܚܡܐ ܠܝܬ ܗܘܐ ܟܣܠܗ. ܘܡܪܐ ܕܝܢ، ܐܢ ܥܬܝܪ̈ܐ ܫܡܥܝ ܠܗ، ܐܢ ܕܝܐ ܫܡܥܝ ܠܗ ܐܗܐ ܡܢܕܝ ܘܩܪܝ ܠܗ ܐܘܐ ܟܬܒܐ، ܦܐܫ ܪܒܐ، ܝܥܢܝ ܚܕ ܬܚܡܢܬܐ ܟܘܪܬܐ ܒܬ ܕܒܩܐ ܠܗ. ܨܦܝܝ ܝܠܗ ܩܕ ܟܠ ܚܕ ܬܚܡܢ ܓܘ ܓܢܗ ܐܢ ܕܝܠܗ ܥܬܝܪܐ، ܐܢ ܕܝܠܗ ܡܣܟܢܐ، ܐܝܢܐ ܟܠ ܥܬܝܪܐ ܒܬ ܥܒܪ ܓܗܢܐ؟ ܗܠ ܒܬ ܗܘܐ ܓܘ ܓܗܢܐ ܝܢ؟ ܠܐ، ܠܐ، ܐܝ ܠܐ ܝܠܗ، ܝܥܢܝ، ܐܚܢܢ ܡܬܠܐ ܕܒܐܡܪܐ ܝܘܚ، ܝܥܢܝ، ܡܥܢܝܐ ܦܘܫܩܢ ܘܗܪ ܒܝܗܒܚ ܠܗ ܗܡܙܡܢ ܕܡܪܢ، ܐܝ ܠܐ ܝܠܗ ܡܥܢܝܐ ܕܝܗ ܩܕ ܟܠ ܥܬܝܪܐ ܙܢܓܝܢ، ܕܘܠܬܡܢܕ ܐܘ ܒܬ ܐܙܠ ܓܗܢܐ. ܠܐ، ܠܐ ܝܠܗ ܗܕܟ. ܐܠܐ ܡܢܝ ܒܬ ܐܙܠ ܓܗܢܐ؟ ܐܘܦ ܦܩܝܪܐ ܒܬ ܐܙܠ ܓܗܢܐ، ܐܢ ܗܘ ܐܢܫܐ ܦܘܠܚܢܐ ܕܐܠܗܐ ܠܐ ܝܠܗ ܥܒܝܕܐ. ܐܝܢܐ ܐܢ ܩܐ ܛܘܦܣܐ ܓܫܩܚ، ܝܥܢܝ، ܒܒܢ ܐܒܪܗܡ، ܒܒܐ ܕܛܝܦ̈ܐ، ܐܒܪܗܡ ܝܗܘܐ ܚܕ ܐܢܫܐ ܪܒܐ ܙܢܓܝܢ، ܓܘ ܥܕܢܐ ܕܝܗ، ܐܡܪܚ 2000 ܫܢ̈ܐ ܡܢ ܩܕܡ ܡܫܝܚܐ، ܐܒܪܗܡ ܪܒܐ ܝܗܘܐ ܙܢܓܝܢ، ܣܒܒ ܐܝܬ ܗܘܐ ܠܗ ܥܪ̈ܒܐ، ܐܝܬ ܗܘܐ ܠܗ ܡܘܠܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܒܬ ܓܫܩܚ ܐܘܦ ܓܘ ܟܬܒܐ ܩܕܝܫܐ ܓܘ ܚܕܬܐ، ܩܕ ܐܡܪܐ ܝܠܗ ܐܒܪܗܡ ܝܗܘܐ ܚܕ ܐܝܟ ܕܐܡܪܚ، ܣܘܦܪܗ ܪܒܐ ܦܬܝܚܐ، ܩܒܠ ܗܘܐ ܐܢܫ̈ܐ. ܝܥܢܝ ܐܝܓܗ ܐܬܐ ܠܗܘܢ ܡܠܐܟ̈ܐ ܘܡܪܢ ܡܢܝܗܝ ܗܠܒܬ ܒܐܢܫܘܬܐ، ܚܕ ܪܫܐ ܩܐ ܣܪܐ ܐܡܪܐ ܝܠܗ ܦܐ ܠܚܡܐ، ܝܥܢܝ ܝܗܘܐ ܚܕ ܣܘܦܪܐ ܦܬܝܚܐ. ܝܥܢܝ ܗܡܫܐ ܟܐ ܝܗܘܐ ܪܒܐ ܕܘܠܬܡܢܕ. ܐܝܘ ܟܐܢܐ. ܐܘܦ ܐܝܘ ܟܐܢܐ. Regardless، ܟܠ ܐܢܝ ܡܢܕܝܢ̈ܐ ܐܬܐ ܠܗܘܢ ܒܪܫܗ، ܐܢܝ ܡܢܕܝܢ̈ܐ ܐܬܐ ܠܗܘܢ ܒܪܫܗ، ܐܝܢܐ ܐܝܘ ܟܐܢܐ ܝܗܘܐ ܚܕ ܐܢܫܐ ܪܒܐ ܙܢܓܝܢ. ܣܒܒ ܪܒܐ ܐܝܬ ܗܘܐ ܠܗ ܥܪ̈ܒܐ، ܐܝܬ ܗܘܐ ܠܗ ܬܘܪ̈ܐ، ܐܝܬ ܗܘܐ ܠܗ ܪܒܐ ܡܢ ܡܢܕܝܢ̈ܐ. ܟܠ ܐܢܝ ܛܠܩ ܠܗܘܢ ܐܝܡܢ ܓܘܪܒܐ ܐܬܐ ܠܗ ܥܠܗ. ܐܝܢܐ ܝܗܘܐ ܚܕ ܐܢܫܐ ܙܕܝܩܐ، ܝܕܥܬ، ܝܗܘܐ ܚܕ ܐܢܫܐ ܛܒܐ. ܐܘܦ ܐܒܪܗܡ ܒܕܗܝ ܙܢܓܝܢܘܬܐ ܝܗܘܐ ܐܢܫܐ ܛܒܐ. ܐܢ ܬܪܘܢܬܗ ܡܛܝ ܠܗܘܢ ܠܡܠܟܘܬܐ ܕܐܠܗܐ، ܝܢ ܠܦܪܕܝܣܐ ܐܠܗ ܓܗ ܕܡܛܝ ܠܡܠܟܘܬܐ ܕܐܠܗܐ. ܝܘܣܦ، ܕܡܢ ܪܡܬܐ، ܗܘ ܕܝܗܘܐ ܬܘܠܡܕܐ ܠܡܪܢ، ܝܬܝ ܗܘܐ ܒܠܝܠܐ ܟܣ ܡܪܢ، ܝܢ ܐܢ ܡܪܢ ܝܬܝ ܗܘܐ ܒܬܘܠܡܕܐ ܠܘܬ ܡܪܢ، ܡܬܝ 27، 57، ܓܪܓܐ ܕ57، ܒܚܙܝܐ ܝܘܚ ܐܝܡܢ ܡܪܢ ܒܡܝܬܐ ܝܠܗ، ܒܐܬܝܐ ܝܠܗ ܐܘܐ ܝܘܣܦ ܒܐܡܪܐ ܡܢ ܪܡܬܐ، ܘܝܗܘܐ ܚܕ ܐܢܫܐ ܕܘܠܬܡܢܕ، ܒܐܡܪܐ ܝܗܘܐ ܙܢܓܝܢ. ܐܬܐ ܠܗ ܛܠܒ ܠܗ ܦܓܪܐ ܕܡܪܢ، ܘܗܘ ܝܠܗ ܩܐ ܡܪܐ ܩܡ ܚܕܪܝ ܠܗ ܒܟܬ. ܝܗܘܐ ܐܢܫܐ ܙܢܓܝܢ، ܝܕܥܬ. ܐܝܢܐ ܒܠܟܐ ܚܕܟܡܐ ܓܗ̈ܐ ܒܚܙܝܬ ܐܢܫ̈ܐ ܦܩܝܪ̈ܐ، ܦܩܝܪ̈ܐ ܝܠܗ، ܐܝܢܐ ܙܘܙ̈ܐ ܩܢܐ ܠܗܘܢ ܒܐܘܪܚܐ ܒܝܫܬܐ، ܒܐܘܪ̈ܚܬܐ ܚܪܒܐ. ܐܝ ܠܐ ܝܠܗ ܡܥܢܝܐ ܩܕ ܐܘܐ ܦܩܝܪܐ ܒܬ ܐܙܠ ܠܡܠܟܘܬܐ ܕܫܡܝܐ، ܠܐ. ܐܠܐ ܟܠ ܚܕ ܐܢܫܐ ܒܟܠ ܦܨܠܐ ܕܝܠܗ، ܐܢ ܙܢܓܝܢ ܝܠܗ، ܐܢ ܡܣܟܢܐ ܝܠܗ، ܐܢ ܡܘܕܝ ܕܝܠܗ، ܐܢ ܪ̈ܚܡܐ ܠܐ ܡܚܙܐ، ܐܢ ܦܘܩܕܢܐ ܕܐܠܗܐ ܠܐ ܢܛܪ، ܟܝܢܝܬܐ ܝܠܗ. ܐܘܐ ܝܠܗ العذاب، ܓܘܢܓܪܐ ܐܒܕܝܢܝܐ. ܐܝܢܐ ܚܕ ܐܢܫܐ ܛܒܐ ܝܠܗ، ܒܣܝܡܐ ܝܠܗ، ܐܢ ܝܠܗ ܙܢܓܝܢ، ܐܢ ܝܠܗ ܦܩܝܪܐ، ܐܢ ܡܘܕܝ ܕܝܠܗ، ܦܘܩܕܢܐ ܕܡܪܝܐ ܬܡܡ ܠܗ، ܪ̈ܚܡܐ ܡܚܙܘܝܐ ܝܠܗ، ܐܘܐ ܐܢܫܐ ܟܝܢܝܬܐ ܝܠܗ، ܒܬ ܗܘܐ ܡܢ ܐܒܪܗܡ، ܡܢ ܐܝܣܚܩ ܘܡܢ ܝܥܩܘܒ، ܐܝܟ ܕܡܫܝܚܐ ܡܘܕܟܪܗ ܩܐ ܕܝܢ. ܝܥܢܝ، ܐܕܝܘܡ ܓܘ ܕܐܗܐ ܙܒܢܐ ܕܝܢ ܐܢܐ ܚܕܝܢ ܫܡܝܥܐ، ܝܥܢܝ Bill Gates، ܐܡܪܚ ܡܫܬܐܣܢܐ ܝܢ ܬܪܨܢܐ ܕMicrosoft، ܝܠܗ billionaire ܝܠܗ. ܐܝܢܐ ܫܡܝܥܐ ܩܕ ܪܒܐ ܗܝܪ. ܝܕܥܬ؟ ܟܝܒܗ ܐܠܗ، ܒܣܡܐ ܓܢܗ. ܘܐܚܪ̈ܢܐ ܛܠܢ ܓܘܬܐ ܝܢܐ ܒܠܟܐ ܡܢܕܝ، ܚܙܝܬ ܪܒܐ ܗܝܪܝ. ܝܥܢܝ ܡܪܝܐ ܒܬ ܪܚܡ ܠܕܗܘ ܐܢܫܐ ܕܥܒܕ ܪ̈ܚܡܐ. ܐܡܪܐ ܝܠܗ ܒܬ ܪܚܡܢ ܠܕܗܘ ܐܢܫܐ ܕܥܒܕ ܪ̈ܚܡܐ. ܡܚܙܝ ܪ̈ܚܡܐ. ܝܕܥܬ؟ ܝܥܢܝ ܐܝܐ ܝܠܗ ܩܕ problem ܕܐܗܐ ܐܢܫܐ ܚܫ ܠܗ ܠܓܢܗ ܣܒܒ ܐܝܐ ܝܗܘܐ ܩܕ ܐܚܟܝ ܪ̈ܚܡܐ ܠܐ ܡܘܚܙܐ ܠܗ ܩܐ ܕܗܘ ܐܢܫܐ ܡܣܟܢܐ. ܟܣܝ ܒܪܟ ܡܪܝ، ܡܙܝܕܢ ܠܕܐܡܝܪܐ ܠܗ ܪܒܝ ܩܫܐ، ܓܪܓܐ ܕ23 ܟܣܝ، ܩܪܢ ܗܠ ܦܪܩܬܐ. ܘܓܘ ܓܗܢܐ ܟܕ ܗܘ ܓܢܓܘܪܐ، ܡܘܪܡ ܠܗ ܥܝܢܘ̈ܗ ܡܢ ܪܚܩܐ ܘܚܙܐ ܠܗ ܠܥܙܪ ܒܕܦܢܐ ܕܐܒܪܗܡ. ܡܘܩܘܚ ܠܗ ܒܩܠܐ ܪܡܐ ܘܐܡܝܪܗ: ܝܐ ܒܒܝ ܐܒܪܗܡ، ܪܚܡ ܥܠܝ ܘܫܕܪ ܠܥܙܪ ܕܛܡܫ ܪܫܐ ܕܨܒܥܗ ܓܘ ܡܝܐ ܘܡܬܪܐ ܠܗ ܠܫܢܝ، ܣܒܒ ܓܢܓܘܪܐ ܝܘܢ ܓܘ ܕܐܗܐ ܠܗܒܐ. ܓܘܘܒ ܠܗ ܐܠܗ ܐܒܪܗܡ: ܒܪܘܢܝ، ܕܟܘܪ ܕܐܢܬ ܩܘܒܠ ܠܘܟ ܒܘܣܡܘܟ ܒܚܝܘܟ، ܠܥܙܪ ܩܘܒܠ ܠܗ ܓܘܢܓܪܐ ܒܚܝܘܗ. ܐܕܝܐ ܐܢܬ ܓܢܓܘܪܐ ܝܘܬ ܘܗܘ ܡܢܝܘܚܐ ܝܠܗ. ܥܠ ܟܠܝܗܝ ܐܢܐ ܐܝܬ ܗܘܬܐ ܓܘܪܬܐ ܡܘܬܒܬܐ ܒܝܠܢ ܘܒܝܠܘܟܘܢ. ܗܕܟܐ ܐܢܝ ܕܒܥܝ ܕܡܢ ܠܐܟܐ ܕܥܒܪܝ ܠܟܣܠܘܟܘܢ ܠܐ ܡܨܝ، ܘܐܢܝ ܕܡܢ ܟܣܠܘܟܘܢ ܒܥܝ ܐܬܝ ܠܟܣܠܢ ܠܐ ܡܨܝ. ܐܡܝܪܗ ܐܠܗ: ܦܪܦܘܠܐ ܝܘܢ ܒܝܘܟ ܒܒܝ، ܫܕܪ ܠܥܙܪ ܠܒܝܬܐ ܕܒܒܝ، ܣܒܒ ܐܝܬ ܠܝ ܚܡܫܐ ܐܚܘܢܘ̈ܬܐ، ܫܒܘܩ ܕܐܙܠ ܘܡܕܥ ܐܠܝܗܝ، ܕܠܐ ܐܘܦ ܐܢܝ ܐܬܝ ܠܐܗܐ ܕܘܟܬܐ ܕܓܘܢܓܪܐ. ܐܡܝܪܗ ܐܠܗ ܐܒܪܗܡ: ܐܝܬ ܠܗܘܢ ܡܘܫܐ ܘܢܒܝ̈ܐ، ܫܒܘܩ ܫܡܥܝ ܐܠܝܗܝ. ܐܝܢܐ ܗܘ ܓܘܘܒ ܠܗ: ܠܐ ܒܒܝ ܐܒܪܗܡ، ܐܢ ܚܕ ܐܢܫܐ ܡܢ ܡܝ̈ܬܐ ܐܙܠ ܟܣܠܝܗܝ ܒܬ ܬܘܒܝ. ܓܘܘܒ ܠܗ ܐܠܗ ܐܒܪܗܡ ܘܐܡܝܪܗ: ܐܢ ܠܐ ܫܡܥܝ ܠܡܘܫܐ ܘܠܢܒܝ̈ܐ، ܐܘܦ ܐܢ ܚܕ ܐܢܫܐ ܡܢ ܡܝ̈ܬܐ ܩܐܡ ܠܐ ܗܡܢܝ. ܡܘܕܝ ܡܢܗܪܝܬܘܢ ܒܘܬ ܕܐܢܝ ܓܪ̈ܓܐ ܚܣܝ؟ ܡܢܕܝ، ܝܥܢܝ، ܗܠܒܬ، ܩܕܡܝܐ ܕܓܫܩܚ ܐܠܗ تأمل ܥܒܕܚ ܓܘܗ ܩܕ ܒܬ ܚܙܚ، ܝܥܢܝ، ܐܘܐ ܐܢܫܐ ܕܪ̈ܚܡܐ ܠܝܬ ܗܘܐ ܠܗ، ܠܐ ܬܚܡܢ ܒܘܬ ܪ̈ܚܡܐ، ܗܕܝܐ ܒܛܠܒܐ ܝܠܗ ܪ̈ܚܡܐ. ܝܕܥܬ؟ ܝܥܢܝ ܙܐ ܡܘܬܐ ܡܘܕܝ ܝܗܒܬ ܒܪܢܫܐ؟ ܡܘܬܐ ܒܬ ܡܚܙܐ ܠܘܟ ܫܪܪܐ ܕܝܘܟ ܡܘܕܝ ܝܠܗ. ܝܕܥܬ؟ ܓܘ ܚܝܘܗ ܐܝܓܗ ܕܝܗܘܐ ܚܝܐ ܥܠ ܦܬܐ ܕܐܪܥܐ، ܚܝܘܗ ܡܠܝܠܬܘܟ ܡܢ ܚܕ ܩܛܥܐ ܕܠܚܡܐ ܝܗܒ ܩܐ ܠܥܙܪ. ܗܕܝܐ ܒܛܠܒܐ ܝܠܗ، ܦܪܦܘܠܐ ܝܠܗ ܒܐܒܪܗܡ ܩܕ ܗܘ ܠܥܙܪ ܕܝܗܘܐ ܕܪܝܐ ܩܡ ܒܝܬܗ ܕܐܬܐ ܛܡܫ ܪܫܐ ܕܨܒܥܗ ܡܬܪܐ ܠܫܢܗ. ܗܠܒܬ ܡܢܕܝ ܩܕܡܝܐ ܐܢܢܩܝܬܐ ܩܕ ܬܚܡܢܚ ܒܝܗ، ܒܐܡܪܐ ܝܠܗ، ܐܝܟ ܕܩܪܝܐ ܠܘܟ ܩܐ ܕܝܢ، ܒܐܡܪܐ ܝܠܗ ܟܕ ܦܝܫܐ ܓܘܢܓܪܐ ܓܘ ܓܗܢܐ. ܝܥܢܝ، ܐܘܐ ܗܠܒܬ ܓܗܢܐ، ܝܥܢܝ ܚܕܟܡܐ ܒܬ ܐܡܪܝ، ܝܥܢܝ ܐܘܐ ܠܐ ܝܠܗ ܗܠܐ عذاب أبدي. ܝܥܢܝ ܠܐ ܝܠܗ ܗܠܐ ܗܝ ܓܘܢܓܪܐ، ܗܠܐ ܒܬ ܐܬܝܐ ܒܩܝܡܬܐ. ܗܝ ܥܕܢܐ ܐܢܝ ܐܚܪܢܐ ܓܘܢܓܪܐ ܐܒܕܝܢܝܐ ܒܬ ܗܘܐ. ܐܝܢܐ ܠܐܟܐ ܝܠܗ ܕܘܟܐ ܕܣܦܪܬܐ ܝܠܗ، ܐܝܢܐ ܓܢܓܘܪܐ ܝܢܐ ܗܠ ܐܝܓܗ ܕܐܬܐ ܡܪܢ ܘܐܡܪܚ ܦܝܫܝ ܫܘܕܪܐ ܟܠܗ ܐܢܝ ܕܚܛܝ ܠܗܘܢ ܘܫܪܟܐ ܠܢܘܪܐ ܐܒܕܝܢܝܐ، ܐܚܪܢܐ ܠܝܬ ܦܪܩܬܐ ܐܚܪܢܐ. ܐܝܢܐ ܐܢ ܓܫܘܩܐ ܝܘܚ، ܒܩܪܝܐ ܝܘܚ، ܒܐܡܪܐ ܝܠܗ ܟܕ ܗܘ ܓܢܓܘܪܐ ܓܘ ܓܗܢܐ، ܒܐܡܪܐ ܡܘܪܡ ܠܗ ܥܝܢܘܗ. ܡܘܪܡ ܠܗ ܥܝܢܘܗ. ܝܥܢܝ ܒܕܐܗܐ ܡܚܙܘܝܐ ܝܠܗ ܩܕ ܐܘܐ ܝܗܘܐ ܓܘ ܚܕ ܕܘܟܐ ܪܒܐ ܟܘܦܬܐ. ܝܕܥܬ؟ ܝܗܘܐ ܕܘܟܐ ܪܒܐ ܟܘܦܬܐ. ممكن ܗܝܟ ܚܕ ܠܐ ܝܕܥ ܐܝܟܐ ܝܠܗ. ܕܘܟܐ ܪܒܐ ܟܘܦܬܐ ܝܠܗ، ܐܝܢܐ ܡܪܡܬܐ ܕܥܝܢܘܗ ܓܫܘܩܐ ܝܠܗ، ܐܝܢܐ ܒܚܙܝܐ ܝܠܗ ܠܐܒܪܗܡ ܘܠܥܙܪ ܕܘܟܐ ܪܒܐ ܪܡܬܐ. ܝܕܥܬ؟ ܫܘܦܐ ܕܐܢܫ̈ܐ ܚܛܝ̈ܐ ܝܢܐ ܠܬܚܬ، ܘܐܢܫ̈ܐ ܕܝܢܐ ܛܒ̈ܐ ܒܣܝܡ̈ܐ ܝܠܗ ܠܥܠ. ܓܘ ܕܐܗܐ، ܥܝܢܘܗ ܡܢ ܪܚܩܐ ܒܐܡܪܐ ܝܠܗ ܚܙܐ ܠܗ ܠܐܒܪܗܡ. ܐܡܝܪܗ ܝܐ ܒܒܝ ܐܒܪܗܡ، ܡܪܚܡ ܥܠܝ. ܗܝܟ ܠܐܟܐ ܐܚܢܢ ܪܒܐ ܓܗ̈ܐ ܩܪܝܐ ܝܘܚ، ܐܝܢܐ ܗܝܟ ܬܚܡܘܢܐ ܝܘܚ ܕܐܟܝ ܐܘܐ ܐܢܫܐ ܝܕܥ ܠܗ ܩܐ ܐܒܪܗܡ؟ ܝܥܢܝ ܐܒܪܗܡ ܝܠܗ ܩܘܪܒܐ ܕܚܕ 4000 ܫܢ̈ܐ، 3000 ܫܢ̈ܐ ܙܘܕܐ ܒܣ، ܕܐܟܝ ܝܕܥ ܠܗ ܩܐ ܐܒܪܗܡ؟ ܩܐ ܒܘܬ ܕܐܗܐ ܒܝܕܥܝܐ ܝܘܚ ܩܕ ܐܚܢܢ، ܝܥܢܝ ܒܩܝܡܬܐ ܡܢ ܓܘ ܕܡܝ̈ܬܐ ܒܬ ܝܕܥܚ ܚܕ ܗܘ ܐܚܪܢܐ. ܒܬ ܦܝܫܚ ܝܕܝܥܐ ܚܕ ܡܢ ܕܗܘ ܐܚܪܢܐ. ܒܬ ܚܙܚ ܠܐܒܪܗܡ، ܒܬ ܚܙܚ ܠܐܝܣܚܩ، ܒܬ ܚܙܚ ܠܝܥܩܘܒ، ܒܬ ܚܙܚ ܠܫܡܥܘܢ ܟܐܦܐ، ܒܬ ܚܙܚ ܠܡܪܬܝ ܡܪܝܡ، ܟܠ ܐܢܐ ܒܬ ܚܙܚ. ܠܐ ܝܠܗ ܣܢܝܩܬܐ ܩܕ ܚܕ ܡܢܕܝ ܠܢ، ܐܘ ܡܢܝ ܝܠܗ، ܐܘ ܡܢܝ ܝܠܗ. ܪܘܚܐ ܒܬ ܓܠܐ ܩܐ ܕܝܢ. ܒܬ ܝܕܥܚ ܚܕ ܗܘ ܐܚܪܢܐ. ܣܒܒ ܒܬ ܗܘܚ ܚܕ ܟܠܦܬ. ܝܕܥܬ؟ ܐܝܢܐ ܐܘܐ ܐܘܦܢ ܕܝܢܐ ܓܘ ܓܗܢܐ ܒܝܕܥܝܐ ܝܢܐ. ܓܘ ܓܗܢܐ ܝܗܘܐ ܓܢܓܘܪܐ ܝܗܘܐ ܐܝܢܐ ܝܕܥ ܠܗ. ܝܐ ܒܒܝ ܐܒܪܗܡ. ܒܒܗ ܒܩܪܝܐ ܝܠܗ، ܗܠܒܬ ܒܒܗ ܝܠܗ، ܣܒܒ ܝܗܘܕܝܐ ܝܠܗ ܐܝܟ ܕܡܘܕܟܪܗ ܩܫܐ. ܝܕܥܬ، ܐܘ ܒܒܗ ܝܠܗ، ܒܓܢܣܐ ܝܠܗ ܒܒܗ. ܡܪܚܡ ܥܠܝ. ܫܘܪܐ ܠܗ ܒܛܠܒܐ ܪ̈ܚܡܐ، ܗܘ ܪ̈ܚܡܐ ܠܐ ܝܕܥ ܗܘܐ. ܘܫܕܪ ܠܥܙܪ ܛܡܫ ܪܫܐ ܕܨܒܥܗ ܒܡܝܐ ܘܡܬܪܢ ܠܫܢܝ، ܣܒܒ ܦܝܫܐ ܝܘܢ ܓܢܓܪܐ ܒܕܐܗܐ ܠܗܒܐ. ܝܥܢܝ ܠܐ ܝܠܗ ܒܛܠܒܐ ܡܝܐ ܪܒܐ. ܐܚܟܝ ܗܘܝܐ ܚܕ ܢܛܦܬܐ، ܐܚܟܝ ܡܬܪܝ ܠܫܢܝ ܕܘܢ ܒܩܝܕܐ ܠܐܟܐ. طيب. ܝܥܢܝ ܐܝܟ ܕܐܡܪܝ ܪ̈ܚܡܐ ܠܐ ܝܕܥ ܗܘܐ، ܕܝ ܫܘܪܐ ܠܗ ܒܛܠܒܐ ܪ̈ܚܡܐ. ܗܝܓܗ ܐܒܪܗܡ ܐܡܪܐ ܝܠܗ ܒܪܘܢܝ ܕܟܘܪ. ܘܐܢܢܩܝܬܐ ܝܠܗ ܚܕܟܐ ܕܟܠܚ ܠܐܟܐ. ܐܡܪܐ ܝܠܗ ܒܪܘܢܝ ܕܟܘܪ ܕܩܘܒܠ ܠܘܟ ܒܘܣܡܘܟ ܓܘ ܚܝܘܟ. ܘܠܥܙܪ ܓܘܢܓܪܐ ܡܣܟܢܐ. ܐܝܓܗ ܕܐܡܪܐ ܝܠܗ ܕܟܘܪ، ܝܥܢܝ ܚܕ ܦܫܩܢܐ ܐܡܪܐ ܝܠܗ، ܗܘ عذاب ܒܘܫ ܓܘܪܐ، ܗܘ ܓܘܢܓܪܐ ܒܘܫ ܓܘܪܐ ܩܕ ܒܬ ܗܘܐ ܠܗ ܩܐ ܚܕ ܐܢܫܐ ܕܝܠܗ ܠܐ ܨܦܝܝ، ܓܘ ܚܝܘܗ ܗܘܝܐ ܝܠܗ ܠܐ ܨܦܝܝ، ܩܕ ܗܘ ܝܡܐ ܕܓܢܗ ܦܠܛܐ ܡܢ ܦܓܪܗ، ܒܫܪܐ ܐܝܟ ܦܝܠܡܐ، ܟܠ ܡܢܕܝ ܒܐܬܝܐ ܓܘ ܡܘܚܗ. ܝܥܢܝ ܐܢܐ ܒܠܟܐ ܐܝܟ ܕܝܢ ܗܕܝܐ، ܐܝܟ ܓܘ ܦܓܪܝ ܝܘܢ، ܐܢ ܚܕܟܡܐ ܡܢܕܝܢ̈ܐ ܒܐܬܝܐ ܓܘ ܚܝܠܝ ܒܣ ܩܕ ܐܢܐ ܒܓܪܒܢ ܡܟܡܝܢ ܠܗܘܢ. ܐܝܢܐ ܐܝܓܗ ܕܡܝܬܢ، ܐܝܡܢ ܒܪܢܫܐ ܡܐܬ ܘܦܠܛܐ ܪܘܚܗ، ܠܐ ܡܨܬ ܒܥܝܬ ܡܟܡܝܬ ܠܗܘܢ ܐܢ ܡܢܕܝܢ̈ܐ ܠܐ ܟܡܝ. ܒܬ ܡܚܙܝܐ ܠܘܟ ܚܪܒܝܘܬܘܟ ܡܢ ܕܗܘ ܝܘܡܐ ܩܕܡܝܐ ܡܘܕ ܥܒܝܕܐ ܘܗܠ ܕܗܘ ܝܘܡܐ ܕܡܝܬܐ. ܟܠܗ ܒܬ ܗܘܝܐ ܩܡ ܥܝܢܘܟ. ܐܘܐ ܝܠܗ ܚܕ عذاب ܒܘܫ ܓܘܪܐ ܡܢ ܓܗܢܐ. ܬܐ ܒܪܢܫܐ ܒܬ ܚܪܐ ܘܠܝܬ ܠܗ ܟܪܐ ܐܚܪܢܐ. ܝܕܥܬ؟ So ܐܡܪܐ ܕܟܘܪ، ܝܥܢܝ ܒܥܐ ܡܕܥܪܗ ܐܒܪܗܡ ܩܐ ܕܐܘܐ ܐܢܫܐ ܩܕ ܐܡܪ ܐܢܬ ܕܟܘܪ ܓܘ ܚܝܘܟ ܡܘܕ ܥܒܝܕܐ. ܚܕ ܚܕ ܡܢܕܝ ܒܬ ܚܙܚ ܠܗ. ܚܕ ܚܕ ܡܢܕܝ ܓܘܘܒ، ܐܝܟ ܕܡܫܝܚܐ ܐܡܝܪܗ، ܟܠ ܗܡܙܡܢ ܕܐܡܪܝܬܘܢ ܝܠܗ ܒܝܗܒܝܬܘܢ ܓܘܘܒܐ ܒܝܘܡܐ ܕܕܝܘܢ. ܩܐ ܗܕܟܐ ܐܚܢܢ ܪܒܐ ܓܗ̈ܐ ܦܠܛܝ ܗܡܙܡܢ̈ܐ ܡܢ ܦܘܡܢ، ܠܝܛܐ، ܡܘܚܪܡܐ، ܒܝܫܐ، ܨܢܝܥܐ، ܡܢܕܢ ܡܢܕܝܢ̈ܐ ܟܠܗ ܐܡܪܚ ܠܗܘܢ ܒܝܕܥܝܐ، ܐܝܢܐ ܒܬ ܝܗܒܚ ܓܘܘܒܐ. ܩܡ ܐܠܗܐ ܒܬ ܝܗܒܚ ܓܘܘܒܐ. ܐܡܪܐ ܝܠܗ ܕܟܘܪ، so ܟܠܗ ܚܛܝܬ̈ܢ ܒܬ ܬܟܪܚ ܠܗܘܢ. ܘܐܢ ܒܥܝܚ ܫܩܠܚ ܠܗܘܢ ܙܐ ܐܝܟ ܕܐܡܪܝ، ܠܐ ܡܨܚ ܫܩܠܚ ܠܗܘܢ. ܐܢܬ ܩܘܒܠ ܠܘܟ ܒܘܣܡܘܟ، ܒܒܐ ܡܣܟܢܐ ܩܘܒܠ ܠܗ. ܡܘܕܝ؟ ܓܘܢܓܪܐ ܕܝܗ. ܘܥܡ ܕܐܗܐ ܐܡܪܐ ܝܠܗ ܚܕ ܗܘܬܢ ܒܚܫܒܢ ܒܩܪܝܐ ܝܢܐ ܒܠܫܢܐ ܥܪܒܝܐ ܚܕ gulf ܝܠܗ. ܝܥܢܝ ܐܝܬܢ ܚܕ، ܡܨܢ ܩܪܢ ܚܕ ܟܠܐ. ܥܘܡܩܐ ܪܒܐ ܓܘܪܐ ܫܒܘܩ ܐܡܪܚ ܠܗ. ܒܝܠܢ ܘܒܝܠܘܟܘܢ. ܐܡܪܐ ܝܠܗ ܐܢܝ ܕܒܥܝ ܡܢ ܠܐܟܐ، ܝܥܢܝ ܡܢ ܓܒܐ ܕܐܒܪܗܡ، ܐܬܝ ܠܟܣܠܘܟܘܢ ܠܐ ܡܨܝ، ܐܘܦ ܠܐ ܡܢ ܬܡܐ ܥܒܪܝ ܠܟܣܠܢ. ܝܥܢܝ ܡܪܝܐ ܐܠܗܐ ܦܪܫܘ ܝܠܗ ܛܒ̈ܐ ܡܢ ܒܝܫ̈ܐ. ܝܕܥܬ؟ ܒܠܟܐ ܐܚܢܢ ܒܬ ܗܘܝ ܠܢ ܐܢܫ̈ܐ ܚܙܡܢ̈ܐ ܢܝܛܢ̈ܐ ܝܢܐ ܓܘ ܓܗܢܐ، ܒܥܝܚ ܐܙܠܚ ܟܣܠܗ ܠܐ ܡܨܚ ܐܙܠܚ ܟܣܠܗ. ܘܐܢܝ ܕܝܢܐ ܓܘ ܓܗܢܐ ܒܬ ܚܙܝ ܠܢ، ܐܢ ܐܚܢܢ ܡܪܝܐ ܝܗܒܠ ܠܢ ܚܕ ܣܗܡܐ ܓܘ ܡܠܟܘܬܗ ܒܬ ܗܘܚ ܬܡܐ، ܒܥܝ ܐܢܝ ܐܬܝ ܟܣܠܢ ܠܐ ܡܨܝ. So ܐܝܬܢ ܚܕ gulf. ܦܪܫܬܐ ܝܠܗ. ܡܘܬܐ ܒܦܪܫܘ ܝܠܗ ܐܝܟ ܕܐܡܪܝ، ܘܫܒܘܩ ܡܢ ܕܐܝܢ ܐܝܬܢ ܗܘ ܡܢܕܝ ܕܐܠܗܐ ܡܬܒ ܠܗ ܩܕ ܗܝܟ ܥܕܢܐ ܐܢܝ ܠܐ ܡܨܝ ܐܙܠܝ ܬܡܐ ܘܠܐ ܐܢܝ ܡܨܝ ܐܙܠܝ ܬܡܐ. ܗܝܓܗ ܐܡܪܐ ܫܪܘܝܐ ܝܠܗ ܩܕ ܐܡܪܐ ܝܠܗ ܦܪܦܘܠܐ ܝܘܢ ܒܝܘܟ ܡܢܕܪܫ ܐܡܪܐ ܝܠܗ ܝܐ ܒܒܝ، ܩܕ ܫܕܪܬ ܠܥܙܪ ܩܐ ܐܝܟܐ، ܫܕܪܗ ܩܐ ܒܝܬܐ ܕܒܒܗ، ܐܡܪܐ ܣܒܒ ܚܡܫܐ ܐܚܘܢܘ̈ܬܐ ܐܚܪ̈ܢܐ ܐܝܬ ܠܝ. ܝܕܥܬ، ܚܡܫܐ ܐܚܘܢܘ̈ܬܐ ܠܐ ܒܥܝ ܐܬܝ ܠܐܟܐ. ܐܘ ܓܘ ܚܝܘܗ ܒܠܟܐ ܒܬ ܐܚܘܢܘ̈ܬܗ ܠܐ ܝܠܗ ܬܘܚܡܢܐ. ܐܝܢܐ ܕܝܗ ܣܒܒ ܡܛܝܠܗ ܠܕܗܝ ܕܘܟܐ ܕܠܐ ܝܗܘܐ ܣܦܝܪܐ ܐܠܗ. ܩܐ ܒܘܬ ܕܐܗܐ ܕܝܗ ܒܛܠܒܐ ܝܠܗ ܦܪܦܘܠܐ ܝܠܗ ܩܕ ܐܢ ܗܘܝܐ ܠܥܙܪ ܐܙܠ. ܠܥܙܪ ܕܠܐ ܓܫܩܬ ܗܘܐ ܒܝܗ، ܗܕܝܐ ܕܘܬ ܒܛܠܒܐ، ܗܐ، ܕܐܙܠ ܗܡܙܡ ܡܢ ܐܚܘܢܘ̈ܬܗ ܩܕ ܠܐ ܐܬܝ ܠܕܐܗܐ ܓܢܐ. So ܡܘܕܝ ܝܠܗ ܐܒܪܗܡ ܓܘܘܒܐ ܩܐ ܕܝܗ؟ ܐܡܪܐ ܝܠܗ، ܐܡܪ ܐܠܗ ܐܒܪܗܡ ܐܝܬ ܠܗܘܢ ܡܘܫܐ ܘܢܒܝ̈ܐ ܫܡܥܝ ܠܗܘܢ. ܐܙܐ ܝܠܗ ܪܒܐ ܐܢܢܩܝܬܐ. ܝܥܢܝ، ܐܝܟ ܕܡܘܕܟܪܘܟ، ܠܘܩܐ ܡܢܕܪܫ ܒܟܬܒܐ ܝܠܗ ܩܐ ܕܝܢ ܐܝܡܢ ܕܗܘ ܫܪܥܬܟܪ، ܚܕ ܐܢܫܐ ܝܗܘܐ lawyer ܝܗܘܐ، ܒܠܕ ܝܗܘܐ ܒܢܡܘܣܐ ܪܒܐ. ܟܠ ܡܢܕܝ ܝܕܥ ܗܘܐ. ܐܝܢܐ ܡܘܕܝ ܠܐ ܗܘܐ ܒܝܕܥܝܐ؟ ܕܐܟܝ ܡܛܐ ܠحياة أبدية، eternal life. So ܡܘ ܐܡܝܪܗ ܩܐ ܡܪܢ؟ ܐܡܝܪܗ، ܒܥܐ ܠܗ ܡܚܙܐ ܓܢܗ، ܐܡܝܪܗ ܡܘܕܝ ܥܒܕܢ ܩܕ ܡܛܢ ܚܝ̈ܐ ܐܒܕܝܢܝ̈ܐ؟ ܘܟܠܢ ܒܝܕܥܝܐ ܝܘܚ، ܡܪܢ ܐܡܝܪܗ ܕܘܟܐ ܕܒܬ ܒܩܪܝܐ ܡܘܕܝ ܟܬܝܒܬܐ ܝܠܗ؟ ܐܡܝܪܗ ܡܚܒܬ ܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ، ܘܠܫܒܒܘܟ ܝܢ ܩܪܝܒܘܟ ܗܘ ܕܝܠܗ ܩܘܪܒܐ ܕܝܘܟ ܐܝܟ ܓܢܘܟ. ܝܥܢܝ ܡܪܢ ܠܐ ܐܡܝܪܗ ܩܐ ܕܝܗ ܚܙܝ، ܐܡܪܚ مسلة ܕحمورابي ܡܘܕܝ ܝܠܗ ܒܐܡܪܐ. ܠܐ، ܠܐ. ܠܐ ܐܡܝܪܗ ܚܙܝ حضارة السومرية ܡܘܕܝ ܝܠܗ ܒܐܡܪܐ. ܠܐ ܐܡܝܪܗ ܚܙܝ ܐܟܕܝ̈ܐ ܡܘ ܝܢܐ ܒܐܡܪܐ. ܠܐ ܐܡܝܪܗ ܟܠܕܝ̈ܐ منجمين، ܝܥܢܝ ܟܠܕܝ̈ܐ ܝܥܢܝ منجمين، ܡܘܕܝ ܝܢܐ ܒܐܡܪܐ. ܠܐ ܐܡܝܪܗ ܚܙܝ ܐܬܘܪ̈ܝܐ ܛܘܪܨ ܠܗܘܢ ܡܢܕܝܢ̈ܐ ܓܢܒܪ̈ܐ، ܐܢܝ ܡܘܕܝ ܝܢܐ ܒܐܡܪܐ. ܐܘܦ ܐܕܝܘܡ ܐܒܪܗܡ، ܐܝܡܢ ܕܐܡܝܪܗ ܩܐ ܕܝܗ ܡܘ ܐܡܝܪܗ؟ ܐܡܝܪܗ ܡܘܫܐ ܘܢܒܝ̈ܐ. ܩܐ ܒܘܬ ܕܐܗܐ ܐܢܝ ܕܒܢܟܪܐ ܝܢܐ، ܐܢܝ ܕܒܢܟܪܐ ܝܢܐ ܠܐܗܐ ܟܬܒܐ ܩܕܝܫܐ، ܩܕ ܒܐܡܪܐ ܝܢܐ ܝܠܗ أساطير. ܡܫܝܚܐ ܡܕܥܘܪܢ ܝܠܗ ܠܫܪܪܐ، ܣܒܒ ܝܠܗ وحي إلهي، ܗܡܙܡܢ ܕܡܪܝܐ. ܝܕܥܬ؟ ܘܐܒܪܗܡ ܙܐ ܡܢ ܓܘ ܦܪܕܝܣܐ ܡܪܘܫܢ ܝܠܗ ܒܘܬ ܡܘܫܐ ܘܒܘܬ ܢܒܝ̈ܐ ܘܒܘܬ ܟܬܒܐ ܩܕܝܫܐ. ܟܕ ܒܝܕܥܝܐ ܝܘܚ ܐܒܪܗܡ ܝܠܗ ܡܢ ܩܕܡ ܡܘܫܐ ܘܡܢ ܩܕܡ ܢܒܝ̈ܐ. ܝܕܥܬ؟ ܐܝܢܐ ܪܘܚܐ ܕܩܘܕܫܐ ܗܡܙܘܡܐ ܝܠܗ ܒܦܘܡܗ ܩܕ ܐܝܬ ܠܗܘܢ ܡܘܫܐ ܘܐܝܬ ܠܗܘܢ ܢܒܝ̈ܐ. ܐܚܢܢ ܙܐ ܐܕܝܘܡ ܡܪܝܐ ܒܐܡܪܐ ܝܠܗ ܩܐ ܕܝܢ، ܒܥܝܚ ܡܛܚ ܠܚܝ̈ܐ ܐܒܕܝܢܝ̈ܐ، ܐܝܬ ܠܢ ܟܬܒܐ ܩܕܝܫܐ، ܐܝܬ ܠܢ ܗܡܙܡܢ ܕܡܪܝܐ. ܠܐ ܦܠܛܚ ܡܢܗ، ܠܐ ܦܝܫܚ ܥܘܠܕܝ̈ܐ، ܠܐ ܦܝܫܚ ܡܘܬܒܐ ܓܘ ܕܐܢܝ ܬܚܡܢܝܬ̈ܐ ܩܕ ܟܬܒܐ ܩܕܝܫܐ ܝܢܐ أساطير، ܝܢܐ ܡܢܕܝܢ̈ܐ ܕܘܓܠܐ، ܩܨܬܐ ܕܐܕܡ ܚܘܐ ܠܝܬܢ ܐܝܟ ܕܡܘܕܟܪܝ، ܩܨܬܐ ܕܢܘܚ ܠܝܬܢ، ܩܨܬܐ ܕܝܘܢܢ ܢܒܝܐ ܠܝܬܢ، ܘܢܒܝ ܠܗ ܗܕܟ، ܐܘܦ ܡܫܝܚܐ ܠܝܬܢ، ܗܡ ܡܫܝ ܒܣ ܚܣ ܠܝ. ܐܠܐ ܟܠܚ ܣܒܒ ܙܒܢ̈ܐ ܩܫܝ̈ܐ ܝܢܐ ܒܐܬܝܐ، ܘܙܒܢ̈ܐ ܐܚܪ̈ܝܐ ܝܢܐ ܒܐܬܝܐ ܝܢܐ. ܒܬ ܩܝܡܝ ܡܢ ܓܘ جماعات لاهوتية، ܒܬ ܩܝܡܝ ܡܢ ܓܘ ܥܕܬ̈ܐ، ܒܬ ܩܝܡܝ ܡܠܦܢ̈ܐ ܗܪ̈ܛܝܩܐ، ܩܕ ܒܬ ܟܠܝ ܫܩܝܠܐ ܝܢܐ صورة التقوى ܥܠ ܓܢܗ، ܐܝܢܐ ܙܕܘܥܬܐ ܕܐܠܗܐ ܠܝܬ ܠܗܘܢ، ܩܕ ܡܟܪܘܙܐ ܝܢܐ ܗܡܙܡܢ ܕܡܪܝܐ ܟܠܗ ܕܘܓܠܐ ܝܠܗ. ܝܕܥܬ؟ ܗܘܚ ܗܫܝܪ ܡܢ ܕܐܢܝ، ܣܒܒ ܙܒܢ̈ܐ ܐܚܪ̈ܝܐ ܒܚܝܐ ܓܘܗ. ܐܢ ܐܒܪܗܡ ܡܢ ܓܘ ܦܪܕܝܣܐ ܐܡܝܪܗ ܫܒܘܩ ܫܡܥܝ ܠܡܘܫܐ ܘܢܒܝ̈ܐ، ܐܢܐ ܘܐܢܬ ܟܡܐ ܒܘܫ ܙܘܕܐ ܝܠܗ ܡܪܢ ܝܫܘܥ ܡܫܝܚܐ ܡܢ ܡܘܫܐ ܘܢܒܝ̈ܐ ܟܠܗ ܕܝܠܗ ܡܪܐ ܕܝܗ ܘܐܠܗܐ ܕܝܗ. ܐܚܢܢ ܓܪܓ ܫܡܥܚ ܠܕܐܘܢ ܠܗܡܙܡܢ ܕܝܗ، ܗܝܟ ܥܕܢܐ ܠܐ ܦܠܛܚ ܡܢܗ. ܫܒܘܩ ܥܠܡܐ ܡܘ ܒܐܡܪ ܩܐ ܕܝܢ. ܐܢܝ ܐܕܝܘܡ ܥܠܡܐ ܒܬ ܓܫܩ ܐܠܢ ܒܬ ܐܡܪ ܐܢܝ old fashion ܝܢܐ، ܬܚܡܢܝܬ̈ܐ ܥܬܝܩ̈ܐ ܝܢܐ، ܠܐ ܝܢܐ ܒܕܒܩܐ ܡܢ ܕܘܢܝܐ، ܓܚܟܝ ܒܝܢ، ܡܣܚܪܝ ܒܝܢ، ܘܐܕܝܘܡ ܗܕܟ ܝܠܗ. ܐܢ ܚܕ، ܗܐ، ܝܥܢܝ ܐܕܝܘܡ ܐܢ ܗܡܙܡܬ ܐܬܝ ܐܡܪܬ ܟܬܒܐ ܩܕܝܫܐ ܗܕܟܐ ܒܐܡܪܐ ܝܠܗ ܚܕ، ܒܠܟܐ ܕܝܠܗ ܒܘܫ ܝܠܝܦܐ ܡܢܝ ܘܡܢܘܟ ܒܬ ܐܡܪ ܕܘܠܗ، ܐܘܐ ܡܘܕܝ ܝܠܗ ܗܡܙܘܡܐ؟ ܚܕ ܡܢܕܝ ܠܐ ܝܠܗ ܒܝܕܥܝܐ. ܛܝܦ، ܐܝܢܐ ܐܢܐ ܠܐ ܒܥܝܢ ܝܕܥܢ ܥܠܡܐ ܡܘܕܝ ܝܠܗ ܒܐܡܪܝ. ܐܢܐ ܒܥܝܢ ܝܕܥܢ ܡܪܝܐ ܡܘܕܝ ܝܠܗ ܒܐܡܪܝ. ܗܡܙܡܢ ܕܡܪܝܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܝ. ܚܙܝ ܐܘܐ ܐܢܫܐ ܐܝܟ ܕܐܡܝܪܢ ܕܝ ܗܡܙܘܡܐ ܒܣܘ، ܙܢܓܝܢ ܝܗܘܐ ܘܚܫܝ ܗܘܐ ܕܘܢܝܐ ܟܠܗ ܫܩܝܠܐ ܗܘܐ، ܩܢܝܐ ܗܘܐ، ܐܝܢܐ ܡܘ ܩܛܝ ܠܗ؟ ܡܘܬܐ. ܘܚܝ̈ܐ ܓܗܢܡ ܩܛܝ ܠܗ. ܐܚܢܢ ܠܐ ܒܥܝܚ ܡܛܚ ܠܓܗܢܐ. ܐܚܢܢ ܒܥܝܚ ܡܢ ܡܪܢ ܝܫܘܥ ܡܫܝܚܐ ܗܘܚ. ܐܝܟܐ ܕܝܘܢ ܐܢܐ، ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. ܐܢ ܐܚܢܢ ܐܢ ܣܪܒܚ ܠܗܡܙܡܢ ܕܡܪܢ، ܡܢܝ ܕܣܪܒ ܠܗܡܙܡܢ ܕܝܝ، ܒܬ ܣܪܒܢ ܐܘܦ ܐܢܐ ܩܡ ܒܒܝ ܒܫܡܝܐ. ܡܢܝ ܕܡܙܝܕ ܡܒܨܪ ܡܢ ܗܡܙܡܢܝ، ܒܬ ܦܝܫܝ ܡܘܒܨܪܐ ܚܝ̈ܐ ܕܝܗ. ܛܝܦ، so، ܐܢܢܩܝܬܐ ܝܠܗ ܩܕ ܓܫܩܚ. ܗܝܟ ܡܪܢ ܠܐ ܐܡܝܪܗ ܚܙܝ ܚܡܘܪܒܝ ܡܘܕܝ ܝܠܗ ܒܐܡܪܐ، ܝܢ ܐܟܕܝܐ، ܝܢ ܐܬܘܪܝܐ ܐܝܟ ܕܐܡܝܪܝ، ܝܢ ܦܠܢ، ܠܐ، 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 ܠܐ. ܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ. ܡܪܢ ܙܐ ܒܓܢܗ ܐܝܡܢ ܓܘܪܒܐ ܐܬܐ ܠܗ، ܣܛܢܐ ܓܪܒ ܗܘܐ ܠܗ، ܕܐܟܝ ܡܨܝ ܠܗ ܡܪܢ ܩܕ ܩܪܡ ܗܘܐ ܠܓܘܪܒܐ ܕܝܗ؟ ܡܘܕܝ ܚܝܠܐ ܡܘܦܠܚ ܠܗ؟ ܦܝܫܬܐ ܝܠܗ ܟܬܝܒܬܐ. ܝܕܥܬ؟ ܦܝܫܬܐ، ܝܕܥܬ؟ ܠܐ ܝܗܘܐ ܠܚܡܐ ܟܐ ܚܝܐ ܒܪܢܫܐ. ܟܠ ܡܢܕܝ ܡܪܢ ܕܥܪܗ ܠܟܬܒܐ ܩܕܝܫܐ. ܐܢ ܡܫܝܚܐ ܕܝܠܗ ܐܠܗܐ، ܝܥܢܝ ܡܫܝܚܐ ܝܠܗ الله المتجسد. ܐܢ ܡܫܝܚܐ ܒܓܢܗ ܒܕܝܪܐ ܝܠܗ ܠܟܬܒܐ ܩܕܝܫܐ ܠܐܘܪܝܬܐ، ܘܩܕ ܡܫܪܪ ܩܕ ܗܪ ܗܘ ܝܗܘܐ ܗܘ ܐܠܗܐ ܕܝܗܒܠ ܗܘܐ ܠܗ ܪܘܚܐ ܕܝܗ ܒܦܘܡܐ ܕܐܢܝ ܢܒܝ̈ܐ. ܐܢ ܐܚܢܢ ܠܗܡܙܡܢ ܡܪܢ ܠܐ ܡܨܝܬܚ، ܠܗܡܙܡܢ ܕܐܘܪܝܬܐ ܠܐ ܡܨܝܬܚ. ܐܘ ܕܐܗܐ، ܐܝܐ ܝܗܘܐ ܐܢܢܩܝܬܐ تأمل ܥܒܕܚ ܓܘܗ، ܩܕ ܐܡܝܪܗ ܫܒܘܩ ܫܡܥܝ ܠܡܘܫܐ ܘܢܒܝ̈ܐ. ܡܘܫܐ ܘܢܒܝ̈ܐ. ܡܘܫܐ ܝܠܗ ܢܡܘܣܐ ܘܩܢܘܢܐ ܘܝܘܠܦܢܐ ܕܐܠܗܐ ܕܝܠܗ ܐܘܢ ܝܗܒܐ، ܕܝܠܗ ܡܪܢ ܡܠܬܐ ܡܘܠܦܐ ܕܩܕ ܠܘܟܘܢ ܡܪܢ ܡܫܝܚܐ. ܘܢܒܝ̈ܐ ܕܢܘܒܝ ܠܗܘܢ. ܢܘܒܝ ܠܗܘܢ ܒܣ ܡܪܢ ܝܫܘܥ ܡܫܝܚܐ. ܣܒܒ ܐܕܝܐ ܒܬ ܐܬܚ ܠܕܐܝܐ ܚܬܡܬܐ ܕܩܫܐ ܕܝܠܗ ܩܪܝܐ ܠܗ ܩܐ ܕܝܢ، ܩܫܐ ܐܠܢ. ܐܡܪܐ ܝܠܗ، ܗܘ ܐܢܫܐ ܗܠܐ ܓܘܘܒܐ ܝܠܗ. ܐܡܪܐ ܝܠܗ، ܐܝܢܐ ܗܘ ܐܡܝܪܗ، ܗܘ ܐܢܫܐ ܕܘܠܬܡܢܕ ܐܡܝܪܗ ܠܐ ܒܒܝ ܐܒܪܗܡ، ܐܠܐ ܐܢ ܐܢܫܐ ܡܢ ܡܝ̈ܬܐ ܐܙܠ ܟܣܠܗ ܒܬ ܬܘܒܝ. ܝܕܥܬ؟ ܐܡܪ ܐܠܗ ܐܢ ܡܘܫܐ ܘܢܒܝ̈ܐ ܠܐ ܫܡܥܝ، ܐܘܦ ܐܢ ܐܢܫܐ ܡܢ ܡܝ̈ܬܐ ܩܐܡ، ܠܐ ܗܡܢܝ ܒܝܗ. ܗܠܒܬ ܐܝܐ ܝܗܘܐ ܒܘܬ ܡܪܢ ܓܢܗ. ܝܥܢܝ ܡܪܢ ܒܥܐ ܐܡܪ، ܐܢ ܠܡܘܫܐ ܘܢܒܝ̈ܐ ܐܚܬܘܢ ܦܪ̈ܝܫܐ ܘܣܦܪ̈ܐ ܘܟܗܢ̈ܐ ܠܐ ܗܘܡܢ ܠܘܟܘܢ، ܐܘܦ ܐܢ ܐܢܐ ܩܝܡܢ ܓܘ ܕܡܝ̈ܬܐ ܠܐ ܗܡܢܝܬܘܢ ܒܝܝ. ܐܝܢܐ ܐܚܢܢ ܙܐ ܐܝܟ ܒܪܢܫܐ ܓܘ ܕܐܗܐ ܙܒܢܐ، ܐܚܢܢ ܚܕܟܡܐ ܓܗ̈ܐ ܕܝܘܚ ܦܝܫܐ ܐܝܟ ܕܐܗܐ ܐܢܫܐ. ܗܘܚ ܒܛܠܒܐ ܢܝܫܢܩ̈ܐ، ܗܘܚ ܒܛܠܒܐ ܥܓܒܘܝܬ̈ܐ. ܟܐ ܐܡܪܚ، ܟܡܐ ܒܣܡܬܐ ܝܠܗ ܚܕ ܐܢܫܐ ܡܝܬܐ ܘܩܝܡܐ ܘܐܡܪ ܗܘܐ ܠܢ ܡܘ ܥܒܝܕ ܠܗ. ܝܕܥܬ؟ ܐܝܢܐ ܕܪܒܐ ܓܗ̈ܐ ܗܘܝܐ ܝܢܐ ܐܢܝ ܡܢܕܝܢ̈ܐ. ܐܝܬ ܐܢܫ̈ܐ ܡܝܬܐ ܝܢܐ ܘܩܝܡܐ ܝܢܐ ܘܗܘܩܝܐ ܝܢܐ. ܘܐܝܬ ܐܢܫ̈ܐ ܙܐ، ܐܡܪܚ، ܡܪܝܐ ܛܘܫܝܐ ܝܠܗ ܡܢ ܩܕܡ ܥܝܢܐ ܕܝܗ ܩܕ ܠܐ ܓܠܝ. ܝܥܢܝ ܦܘܠܘܣ ܫܠܝܚܐ ܐܝܡܢ ܕܐܡܪܐ ܝܠܗ ܦܝܫ ܠܝ ܡܘܣܩܐ ܠܫܡܝܐ ܕܬܠܬܐ، ܐܡܪܐ ܝܠܗ ܚܙܐ ܠܝ ܡܢܕܝܢ̈ܐ ܕܠܐ ܐܬܝ ܠܗܡܙܘܡܐ ܘܒܪܢܫܐ ܠܝܬ ܠܗ ܕܣܬܘܪ ܕܗܡܙܡ ܠܗܘܢ. ܪܒܐ ܡܢܕܝܢ̈ܐ ܚܙܝܐ ܝܠܗ ܦܘܠܘܣ ܫܠܝܚܐ. ܐܝܢܐ ܪܘܚܐ ܕܩܘܕܫܐ ܠܐ ܝܗܒܠ ܠܗ ܩܐ ܕܝܗ ܦܣܣܐ ܩܕ ܟܬܒ ܗܘܐ ܡܘܕܝ ܝܠܗ ܚܙܝܐ. ܣܒܒ ܐܢܐ ܡܢܕܝܢ̈ܐ ܛܫܝܐ ܝܢܐ. ܐܚܟܝ ܚܕ ܡܢܕܝ ܒܝܕܥܝܐ ܝܘܚ، ܐܡܪܐ ܝܠܗ ܥܝܢܐ ܠܐ ܝܠܗ ܚܙܝܬܐ، ܘܢܬܐ ܠܐ ܝܠܗ ܫܡܝܥܬܐ، ܘܬܚܡܢܬܐ ܕܒܪܢܫܐ ܠܐ ܝܠܗ ܣܩܬܐ ܡܘܕܝ ܐܠܗܐ ܗܘܕܪܐ ܝܠܗ ܩܐ ܕܐܢܝ ܕܡܚܒܝ ܩܐ ܡܪܝܐ. ܝܕܥܬ؟ ܐܝܐ ܠܐ ܝܘܚ ܒܝܕܥܝܐ. ܐܝܢܐ ܐܝܓܗ ܕܦܝܫܚ ܫܘܢܝܐ ܡܢ ܕܐܗܐ ܥܠܡܐ، ܐܢ ܡܪܝܐ ܡܚܫܚ ܠܢ ܚܝ̈ܐ ܐܒܕܝܢܝ̈ܐ، ܐܝܓܗ ܒܬ ܚܙܚ ܚܩܪܐ ܕܐܠܗܐ ܒܡܪܢ ܝܫܘܥ ܡܫܝܚܐ ܩܕ ܒܬ ܝܗܒܠ ܠܗ ܩܐ مؤمنين ܕܝܗ، ܩܐ ܡܗܘܡܢ̈ܐ ܕܝܗ. ܩܐ ܒܘܬ ܕܐܗܐ، ܝܥܢܝ، ܒܚܬܡܐ ܝܠܗ ܐܗܐ ܩܨܬ ܩܕ ܐܡܪܐ ܝܠܗ، ܐܢ ܡܘܫܐ ܘܢܒܝ̈ܐ، ܟܬܒܐ ܩܕܝܫܐ ܠܐ ܗܡܢܝ، ܐܘܦܢ ܠܥܙܪ ܩܝܡܐ ܘܫܕܪ ܗܘܐ ܠܐܠܗܐ، ܗܠ ܠܐ ܗܡܢܝ ܗܘܐ ܒܝܗ. ܝܕܥܬ؟ ܐܦܢ ܐܝܟ ܕܐܡܝܪܝ، ܐܝܬܢ ܩܨܬܐ ܗܘܝܐ ܝܢܐ، ܩܝܡܐ ܝܢܐ ܐܢܫ̈ܐ، ܝܥܢܝ ܐܢܐ ܬܚܪܢ ܩܕ ܡܢ ܡܠܦܢܐ ܕܝܝ، ܡܪܝܐ ܡܢܝܚ ܠܗ، ܝܫܘܥ ܫܠܠܘ، ܝܗܩܝ ܗܘܐ ܠܝ، ܝܐܡܪ ܚܕ ܐܢܫܐ ܒܥܕܢܐ ܓܘ ܡܘܨܠ ܐܬܐ ܠܗ ܥܪܒܢܐ، ܗܝܓܗ ܥܪܒܢܐ ܠܝܬ ܗܘܐ ܐܬܡܒܝܠܐ، ܦܝܛܘܢܐ ܝܗܘܐ، ܩܬܠܐ ܒܝܗ ܢܦܠ ܠܗ. ܠܘܒܠ ܠܗܘܢ ܠܒܝܬ ܟܪܝܗܐ، ܝܥܢܝ ܪܝܫܗ ܩܬܠܐ، ܠܘܒܠ ܠܗܘܢ ܒܝܬ ܟܪܝܗܐ ܠhospital، ܕܟܬܘܪ̈ܐ ܚܙܐ ܠܗܘܢ ܗܠܐ ܠܐ ܝܠܗ، ܝܥܢܝ ܗܠܐ ܠܐ ܝܠܗ ܡܝܬܐ. ܐܝܢܐ ܗܘ ܐܢܫܐ ܒܬܪ ܕܝܠܗ ܩܝܡܐ، ܐܡܪܚ ܗܘܩܝܐ ܝܠܗ. ܐܡܪܐ ܝܠܗ ܐܝܟ ܕܝܢ ܗܘܐ ܐܢܐ ܓܘ ܒܝܬ ܟܪܝܗܐ ܓܘ hospital، ܐܡܪܐ ܚܙܐ ܠܝ ܐܝܟ ܓܘܕܐ ܕhospital ܦܝܫ ܠܗ ܦܬܝܚܐ، ܚܙܐ ܠܝ ܡܠܐܟ̈ܐ ܨܠܐ ܠܗܘܢ. ܐܡܪܐ ܐܡܝܪܗܘܢ، ܐܙܠܚ ܠܓܗܢܐ. ܓܘ ܕܗܝ ܦܦܐ ܐܡܪܐ ܕܐܡܝܪܗܘܢ ܐܙܠܚ ܠܓܗܢܐ، ܚܙܝܐ ܠܝ ܓܢܝ ܓܘ ܓܗܢܐ. ܘܒܚܙܝܐ ܝܘܢ ܐܢܫ̈ܐ ܕܝܢܐ ܓܢܓܘܪ̈ܐ. ܐܝܟ ܕܐܝܐ. ܓܢܓܘܪ̈ܐ. ܒܥܝ ܦܠܛܝ ܠܐ ܝܢܐ ܡܨܝܐ. ܚܪܬܐ ܓܘ ܕܐܝܢ ܐܡܪܐ ܐܡܝܪܗܘܢ ܐܙܠܚ ܠܦܪܕܝܣܐ ܐܢ ܡܠܐܟ̈ܐ. ܐܡܪܐ ܚܙܝܐ ܠܢ ܓܢܢ ܓܘ ܚܕ ܓܢܬܐ ܪܒܐ ܓܘܪܬܐ ܘܟܠܗ ܠܒܫܝܬ̈ܐ ܚܘܪ̈ܐ ܒܕܩܢ̈ܐ ܘܫܪܟܐ. ܐܢܐ ܐܡܪܐ ܡܘܟܠܝܐ ܝܢܐ ܓܘ ܦܪܩܬܐ. ܐܢܐ ܝܘܢ ܟܠܝܐ ܓܘ ܚܪܝܬܐ. ܐܡܪܐ ܓܘ ܕܐܝܢ ܟܠܗ ܐܢ ܩܕܝܫ̈ܐ ܒܪܝܟ ܠܗܘܢ. ܐܡܪܐ ܐܡܝܪܗܘܢ ܡܫܝܚܐ ܐܬܐ ܠܗ. ܐܡܪܐ ܒܪܝܟ ܠܗܘܢ. ܐܡܪܐ ܡܪܢ ܡܢ ܬܡܐ ܓܘܫܩ ܠܗ، ܚܙܐ ܠܗ ܩܐ ܕܝܝ ܘܩܐ ܕܐܢ ܬܪܝ ܡܠܐܟ̈ܐ، ܐܡܝܪܗ ܐܘܐ ܩܡܘܕܝ ܝܬܘܢ ܡܘܣܩܘ؟ ܡܨܠܝܡܘܢ ܝܠܗ. 25 ܫܢ̈ܐ ܐܚܪ̈ܢܐ ܒܬ ܚܝܐ. ܐܘ ܒܬܪ ܕܝܠܗ ܝܥܢܝ ܐܝܟ ܕܐܡܪܚ ܡܝܬܐ ܝܢ ܓܘ غيبوبة ܝܠܗ، ܗܘܩܝܐ ܝܠܗ. ܐܡܪܐ ܐܝܡܢ ܐܡܝܪܗܘܢ ܕܥܪܚ، ܐܡܪܐ ܚܙܝܐ ܠܝ ܓܢܝ، ܐܢܐ ܦܓܪܝ ܕܘܠܗ ܓܘ hospital، ܪܘܚܝ ܫܪܝ ܠܗ ܓܘܗ ܡܢܕܪܫ. ܘܗܘ ܐܢܫܐ ܚܝܐ ܠܗ 25 ܫܢ̈ܐ. ܐܝܢܐ ܚܝ̈ܐ ܕܟܝ̈ܐ ܘܬܡܝܙ ܗܠ ܕܗܘ ܝܘܡܐ ܕܐܠܗܐ ܩܡ ܬܚܪ ܠܗ 25 ܫܢ̈ܐ ܕܘܙ ܡܝܬ ܠܗ. ܝܥܢܝ ܐܗܐ ܩܨܬ، ܐܢܐ ܡܢ ܐܟܐ ܕܐܫܥܝܐ ܫܠܠܘ ܗܩܝ ܗܘܐ ܠܗ ܩܐ ܕܝܝ، ܝܥܢܝ ܐܗܐ ܡܢܕܝ ܗܘܝܐ ܝܠܗ. ܐܠܗܐ ܫܘܒܚܐ ܠܫܡܗ ܡܚܙܐ ܠܢ ܒܐܘܪ̈ܚܬܐ ܐܚܪ̈ܢܐ، ܐܝܢܐ ܐܚܢܢ ܠܐ ܝܘܚ ܣܢܝܩܐ ܩܕ ܩܝܡܐ ܠܢ ܡܝܬܐ ܘܐܡܪܝ ܠܢ ܡܘܕܝ ܝܠܗ ܗܘܝܐ. ܐܚܢܢ ܕܘܠܗ ܡܫܝܚܐ ܗܩܘܝܐ ܩܐ ܕܝܢ، ܐܚܢܢ ܒܝܕܥܝܐ ܝܘܚ ܡܪܢ ܝܫܘܥ ܡܫܝܚܐ ܡܝܬ ܠܗ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ، ܘܣܝܩܐ ܝܠܗ ܠܫܡܝܐ، ܘܗܕܝܪܐ ܝܠܗ ܩܕ ܐܬܐ. ܐܚܢܢ ܙܐ ܒܬ ܡܝܬܚ. ܒܬ ܡܝܬܚ، ܐܝܢܐ ܚܝܢ ܝܢܐ ܚܘܡܝܐ ܒܡܪܢ ܝܫܘܥ ܡܫܝܚܐ، ܗܠ ܕܗܝ ܥܕܢܐ ܕܐܬܐ ܡܢ ܓܘ ܕܡܝ̈ܬܐ ܐܚܢܢ ܒܬ ܩܝܡܚ، ܒܬ ܡܛܚ ܠܚܝ̈ܐ ܐܒܕܝܢܝ̈ܐ. ܛܘܒܐ ܐܠܢ، ܛܘܒܐ ܐܠܢ ܐܡܪ، ܠܐ ܚܙܐ ܠܢ، ܛܘܒܐ ܐܠܢ ܐܡܪ، ܬܝܡܘܢ ܝܐ ܒܪ̈ܝܟܐ ܕܒܒܝ ܗܘܝܡܘܢ ܝܪܘܬܐ ܕܡܠܟ. ܛܘܒܐ ܕܐܝܢ ܫܡܥܚ ܠܗ. ܠܐ ܐܡܪ ܩܐ ܕܝܢ ܚܘܫܘܢ ܡܢܝ ܝܐ ܠܝܛ̈ܐ ܠܢܘܪܐ ܕܠܐܒܕ. ܗܘ ܕܦܝܫ ܠܗ ܗܘܕܪܐ ܩܐ ܐܟܠܩܪܨܐ، ܝܢ ܣܛܢܐ ܘܡܠܐܟ̈ܐ ܕܝܗ. ܐܚܢܢ ܐܝ ܠܐ ܒܥܝܚ ܫܡܥܚ ܠܗ. ܘܡܪܢ ܡܚܫܚ ܠܢ ܩܕ ܡܛܚ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ. ܐܡܝܢ. ܒܪܟ ܡܪܝ. ܐܝܬ ܐܒܪܗܡ ܕܐܡܝܪܗ ܕܟܘܪ ܒܪܘܢܝ، ܪܒܐ ܓܘܪܬܐ ܝܠܗ. ܕܟܘܪ ܒܪܘܢܝ ܕܩܘܒܠ ܠܘܟ ܛܒܐ. ܗܠܒܬ. ܐܝܐ ܝܠܗ ܪܒܐ ܬܚܡܢܚ ܒܝܗ ܐܢܫ̈ܐ ܓܘ ܚܝܘܬܝ. ܡܕܟܪܗ ܓܢܝ ܝܘܡܐܝܬ. ܝܘܡܐܝܬ، ܝܐ. إنه ܐܢܐ ܡܢ ܥܒܕܐ ܩܐ ܐܚܘܢܝ ܡܣܟܢܐ. ܘܬܚܡܢ ܐܢܫ̈ܐ ܕܬܪܝ، ܣܒܒ ܐܚܢܢ ܥܒܕܬ، ܐܢܐ ܗܡܫܐ ܓܘ ܬܫܡܫܝܬ̈ܐ ܗܡܙܡܢ ܝܐܡܪܢ، ܒܟܠ ܡܢܕܝ ܬܚܡܢܢ، ܐܝܢܐ ܒܘܬ ܡܘܬܐ ܗܝܟ ܥܕܢܐ ܠܐ ܬܚܡܢܢ. ܒܠܟܐ ܕܝ ܕܘܟܬܝ ܝܘܡ ܢܦܠܚ ܡܝܬܚ. طيب، ܝܥܢܝ ܡܘܬܐ ܓܢܗ ܠܐ ܬܚܡܢ ܒܬ ܐܙܠܚ. ܪܒܐ ܡܢܢ ܡܬܚ ܪܫܢ ܕܡܟܚ، ܠܐ ܐܡܪܚ، ܗܘ ܕܝܠܗ ܒܐܡܪܐ ܡܠܦܢܘܬܐ، ܒܐܡܪܐ ܨܠܝ ܨܠܘܬܐ ܡܘܪ، ܝܥܢܝ ܒܠܟܐ ܗܝ ܫܘܝܬܐ ܗܘܝ ܠܗ ܩܒܪܐ ܩܐ ܕܝܘܟ. طيب، ܝܥܢܝ ܓܪܓ ܐܢܫܐ ܗܡܫܐ ܗܘܐ ܗܫܝܪ ܡܢ ܡܘܬܐ، ܣܒܒ ܠܐ ܝܕܥܚ ܐܝܡܢ ܒܬ ܐܬܐ. So ܠܐ ܙܘܙܢ ܒܬ ܗܝܪܢ، ܘܠܐ ܦܩܝܪܘܬܢ ܒܬ ܗܝܪܐ ܠܢ، ܐܢ ܡܓܕ ܥܒܕܐ ܕܐܠܗܐ ܠܝܬ ܠܢ. ܐܝܢܐ ܗܘ ܐܢܫܐ ܕܝܠܗ ܙܢܓܝܢ، ܡܦܠܚ ܠܗ ܙܘܙ̈ܗ ܩܐ ܪ̈ܚܡܐ ܘܩܐ ܗܝܪܬܐ ܕܡܣܟܢ̈ܐ، ܛܘܒܐ ܐܠܗ. ܟܣܝ، ܡܢ ܩܕܡ ܕܚܬܡܚ ܚܠܩܬܢ ܕܐܕܝܘܡ، ܐܢ ܒܣܡܐ ܠܘܟܘܢ ܐܡܪܝܬܘܢ ܡܢ ܚܕ ܨܠܘܬܐ، ܒܬ ܒܘܪܟܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܟܘܪܐ ܝܘܚ ܡܢܕܪܫ ܝܐ ܡܪܢ ܝܫܘܥ ܡܫܝܚܐ، ܐܕܝܘܡ ܩܡ ܓܡܥܬ ܠܢ ܐܝܟ ܐܚܘܢܘ̈ܬܐ، ܘܗܘܡܙܡ ܠܢ، ܗܘܓܐ ܠܢ ܗܡܙܡܢܘܟ ܕܚܝ̈ܐ، ܩܕ ܒܪܓܫܐ ܝܘܚ ܒܪܘܚܘܟ ܩܕܝܫܐ ܝܐ ܡܪܝܐ، ܕܐܚܢܢ ܩܕܡܝܬܐ ܛܘܠܢܬܢ ܕܝܘܚ ܝܬܝܒܐ ܠܐܟܐ ܐܝܟ ܟܗܢ̈ܐ، ܩܕ ܦܪܡܝܚ ܠܗܘܢ ܗܡܙܡܢܘܟ ܘܬܟܪܚ ܕܓܘ ܚܝܢ ܗܘܝ ܪ̈ܚܡܐ. ܗܘ ܡܢܕܝ ܕܐܢܬ ܟܐ ܒܣܡܐ ܠܘܟ ܒܝܗ، ܕܝܠܗ ܪ̈ܚܡܐ، ܣܒܒ ܐܢܬ ܪ̈ܚܡܐ ܡܘܚܙܐ ܠܘܟ ܥܠ ܓܢܣܢ ܚܛܝܐ ܒܡܘܬܘܟ ܥܠ ܩܝܣܐ ܕܙܩܝܦܐ. ܗܝܪܢ ܝܐ ܡܪܢ ܘܐܠܗܢ، ܩܕ ܐܚܢܢ ܐܘܦܢ ܗܘܝ ܠܢ ܕܘܠܬܐ ܕܬܟܪܚ ܕܗܘܚ ܡܪܚܡܢ̈ܐ ܘܗܝܪܚ ܩܐ ܕܐܢܝ ܕܝܢܐ ܣܢܝܩ̈ܐ. ܗܝܪܢ ܒܕܐܗܐ ܡܬܠܐ ܝܐ ܡܪܝ ܕܬܟܪܚ ܠܗ ܡܘܬܐ ܕܝܢ. ܗܝܪܢ ܝܐ ܡܪܢ ܝܫܘܥ ܡܫܝܚܐ ܕܬܚܡܢܚ ܒܘܬ ܪܘܚܢܝܘܬܐ ܘܚܝ̈ܐ ܐܒܕܝܢܝ̈ܐ ܕܐܝܢܝ ܕܟܠ ܚܕ ܡܢܢ ܐܕܝܘܡ ܒܝܕܥܝܐ ܠܐ ܝܠܗ ܬܚܡܘܢܐ ܘܠܐ ܝܠܗ ܗܓܘܝܐ. ܣܒܒ ܒܚܫܒܐ ܝܘܚ ܩܕ ܐܚܢܢ ܚܝܢ ܝܢܐ ܝܪ̈ܝܟܐ، ܒܬ ܚܝܚ 100 ܫܢ̈ܐ ܘܙܘܕܐ ܘܒܨܘܪܐ. ܩܐ ܒܘܬ ܕܐܗܐ ܡܠܝ ܠܢ ܡܢ ܫܦܩܬܘܟ، ܡܠܝ ܠܢ ܡܢ ܚܘܒܘܟ ܐܠܗܝܐ، ܘܫܒܘܩ ܠܢ ܗܡܫܐ ܕܗܘܚ ܥܬܝܪ̈ܐ ܒܗܡܙܡܢܘܟ ܝܐ ܡܪܝܐ، ܗܡܙܡܢܘܟ ܩܕܝܫܐ ܕܝܗܒܐ ܠܘܟ ܩܐ ܕܝܢ. ܗܝܪܢ ܝܐ ܡܪܢ ܝܫܘܥ ܡܫܝܚܐ، ܕܬܚܡܢܚ ܐܡܝܢܐܝܬ ܒܘܬ ܕܐܢܝ ܕܝܢܐ ܚܕܪ̈ܘܢܢ، ܦܪܝܫܐܝܬ ܐܢܝ ܕܝܢܐ ܡܣܟܢ̈ܐ، ܘܓܘ ܕܐܗܐ ܥܕܢܐ ܕܥܐܕܐ ܩܪܒܘܢܐ ܝܠܗ، ܒܘܬ ܕܐܢܝ ܐܚܘܢܘ̈ܬܢ ܕܝܢܐ ܓܘ ܡܕܢܚܐ. ܡܗܝܪܢ ܝܐ ܡܪܝܐ ܬܡܡܚ ܠܗܘܢ ܗܡܙܡܢܘܟ، ܘܒܢܛܪܐ ܝܘܚ ܕܚܡܬ ܠܢ ܒܪܘܚܘܟ ܩܕܝܫܐ، ܗܠ ܕܗܘ ܝܘܡܐ ܕܒܝܗ ܐܬܬ ܒܚܩܪܐ ܕܡܠܐܟܘܟ، ܘܗܘܝ ܠܢ ܗܝ ܦܬܐ ܚܘܪܬܐ ܩܡ ܕܝܘܟ ܝܐ ܡܪܝܐ، ܩܕ ܐܡܪܬ ܩܐ ܕܝܢ، ܡܪܡܘܢ ܪܫܘܟܘܢ ܣܒܒ ܦܘܪܩܢܘܟܘܢ ܐܬܐ ܠܗ. ܗܝܪܢ ܝܐ ܡܪܝܐ ܕܗܘܚ ܥܡ ܐܒܪܗܡ ܘܥܡ ܐܝܣܚܩ ܘܥܡ ܝܥܩܘܒ ܘܥܡ ܟܠܗ ܣܗܕܘܟ ܘܩܕܝܫܘܟ ܘܫܠܝܚܘܟ، ܕܗܘܚ ܡܫܒܘܚܐ ܒܠܝܠܐ ܘܒܝܘܡܐ ܐܠܘܟ ܝܐ ܡܪܝܐ ܐܠܗܐ ܦܪܘܩܢ، ܒܫܡܘܟ ܩܕܝܫܐ ܒܛܠܒܐ ܝܘܚ. ܗܫܐ ܘܠܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܐܡܝܢ. ܗܘܝܬܘܢ ܒܣܝܡ̈ܐ ܪܒܐ ܟܣܝ، ܩܢܬ ܡܢܬܚ ܡܢ ܚܣܝܘܬܘܟܘܢ ܠܕܐܢܝ ܢܘܗܪ̈ܐ، ܘܐܘܦ ܡܢ ܐܚܘܢܝ ܪܒܝ ܩܫܐ ܐܦܪܝܡ ܒܛܥܢܚ ܡܢܬܐ ܩܕ ܗܘܐ ܠܗ ܥܡܢ، ܗܠ ܕܚܙܚ ܠܘܟܘܢ ܓܘ ܚܕ ܚܠܩܬܐ ܚܕܬܐ. ܗܘܝܡܘܢ ܙܢܓܝܢ̈ܐ ܟܡܐ ܕܒܥܝܬܘܢ، ܐܝܢܐ ܗܘܝܡܘܢ ܡܪܚܡܢ̈ܐ. ܗܘܝܡܘܢ ܙܢܓܝܢ̈ܐ ܟܡܐ ܕܒܥܝܬܘܢ، ܐܝܢܐ ܠܐ ܪܡܝܬܘܢ ܥܠ ܐܚܘܢܘ̈ܬܘܟܘܢ ܘܚܬܘ̈ܬܘܟܘܢ. ܒܚܝܠܐ ܕܐܠܗܐ ܚܙܚ ܠܘܟܘܢ ܓܘ ܚܕ ܚܠܩܬܐ ܚܕܬܐ. ܫܒܚ ܠܘܟܘܢ ܒܫܝܢܐ. ܒܥܕܢܐ ܕܣܢܕܝ.